ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܫܡܥܢ̈ܢ ܘܚܙܝܢ̈ܢ ܡܘܚܒ̈ܐ ܥܠ ܦܬܐ ܕ The Light from the East، ܫܠܡܐ ܕܡܪܢ ܥܡܘܟܘܢ، ܡܟܡܘܠܚ ܥܡܘܟܘܢ ܐܚܘܢܘ̈ܬܝ ܡܠܘܐܐ ܝܢ موضوع ܕܝܢ، ܝܢ subject ܕܝܢ ܒܘܬ ܗܝܡܢܘܬܐ ܘܡܕܪܬܐ ܕܓܘܘܒ ܘܡܕܪܣܬܐ ܕܡܠܦܢܘܬܐ ܒܟܠܬܐ ܕܡܪ ܠܘܬܪ ܘܕܟܠܒܝܢ ܕܡܘܬܒܐ ܠܗܘܢ ܒܘܬ ܦܪܡܝܬܐ ܕܗܝܡܢܘܬܐ ܒمفهوم الإيمان، ܕܐܟܝ ܩܡ ܣܦܐ ܠܗ ܘܕܐܟܝ ܩܡ ܝܗܒܝ ܠܗ ܘܕܐܟܝ ܩܡ ܡܦܪܡܝ ܠܗ ܩܐ ܐܢܫ̈ܐ ܕܝܗܘܐ ܚܕ مفهوم ܪܒܐ ܓܠܛܐ. ܕܡܪ ܠܘܬܪ ܝܗܘܐ ܚܕ ܕܝܪܝܐ ܐܘܓܘܣܛܝܢܝܐ ܗܘ ܕܫܒܝܩ ܠܗ ܠܗܝܡܢܘܬܐ ܘܩܡ ܠܗ ܕܪܩܘܒܠ ܕܥܕܬܐ ܩܬܘܠܝܩܝܬܐ. ܕܘܙ ܒܥܕܢܐ ܐܝܬ ܗܘܐ ܚܕܟܡܐ ܚܠܛܐ ܒܥܕܬܐ ܩܬܘܠܝܩܝܬܐ، ܐܝܢܐ ܡܢܕܪܫ ܐܝܫ ܓܘܫܝܐ ܕܥܒܝܕܐ ܠܗ ܘܐܢ ܐܢܫ̈ܐ ܕܐܬܐ ܠܗܘܢ ܩܛܠܐ ܥܠ ܐܝܕܬ̈ܐ ܡܢ ܒܬܪ ܕܐܘܢ، ܩܪܝܬܘܢ ܬܫܥܝܬܐ ܕܝܗ ܒܝܕܥܝܬܘܢ ܕܐܟܝ ܝܢܐ ܚܝܫܐ ܐܢܝ ܐܢܫ̈ܐ ܟܠܗ. ܘܐܘܢ ܘܚܒܪ̈ܘܬܐ ܟܠܒܝܢ ܝܠܗ ܘܙܢܓܠ ܝܠܗ ܐܘ ܣܘܦܝ ܠܗܘܢ ܐܗܐ ܡܠܦܢܘܬܐ ܥܠ ܕܐܢܝ ܕܩܡ ܠܗܘܢ ܡܢ ܒܬܪܗ، ܥܠ ܕܐܢܝ ܢܒܝ̈ܐ ܕܓܠܐ، ܘܗܠ ܐܕܝܘܡ ܒܚܙܝܐ ܝܘܚ ܐܢܝ ܡܠܦܢܘܝܬ̈ܐ ܝܠܗ ܓܘ ܕܐܢܝ جماعات الإنجيلية ܝܢܐ ܒܩܪܝܐ ܒܫܡܐ ܝܢܐ ܐܘܢܓܠܝ̈ܐ، ܒܣ ܠܐ ܝܢܐ ܐܘܢܓܠܝ̈ܐ، ܘܦܪܣܒܝܬܪܝ̈ܐ ܝܢܐ ܘܡܬܘܕܝܣܬ ܝܢܐ ܘܒܦܬܝܣܬ ܝܢܐ. ܕܐܟܝ ܝܢܐ ܦܘܪܡܝܐ ܗܝܡܢܘܬܐ ܐܝܟ ܕܡܪ ܠܘܬܪ ܬܝܘ ܓܘ ܐܘܬܚ ܕܐܟܝ ܦܘܪܡܝܐ ܠܗ ܗܝܡܢܘܬܐ ܒܬܪ ܕܐܡܪܐ ܒܬܪ ܕܝܠܝ ܗܝܡܢܘܬܐ ܠܐ ܝܠܗ ܣܢܝܩܬܐ ܐܢܐ ܕܥܒܕܢ ܗܝܟ ܡܢܕܝ ܐܚܪܢܐ، ܐܚܟܝ ܕܗܡܢܢ ܒܡܪܢ ܝܫܘܥ ܡܫܝܚܐ ܦܬܚ ܠܗ ܩܐܠܝ ܬܪܥܐ ܕܦܪܕܝܣܐ ܘܚܙܐ ܠܝ ܘܚܙܝܐ ܠܝ ܓܢܝ ܓܘ ܦܪܕܝܣܐ. So ܐܢܝ ܬܚܡܢܝܬ̈ܐ ܗܕܟܐ ܒܛܝܠܐ، ܣܒܒ ܫܩܠ ܠܗ ܚܕ ܓܪܓܐ ܘܩܡ ܥܒܕ ܠܗ ܩܐܠܗ doctrine ܡܢ ܟܬܒܐ، ܡܢ ܐܓܪܬܐ ܕܪ̈ܗܘܡܝܐ، ܘܡܘܢܫܝ ܠܗ ܠܟܠ ܐܘܢܓܠܝܘܢ ܘܠܦܘܠܚܢܐ ܕܡܪܢ ܘܠܡܠܦܢܘܬܐ ܕܡܪܢ ܓܘ ܩܦܠܐܘܢ 5 ܘ6. ܗܘܐ ܠܗ ܡܟܪܘܙܐ ܒܗܝܡܢܘܬܐ ܗܡܢ ܘܒܬ ܦܪܩܬ ܐܚܟܝ. ܐܚܟܝ ܗܡܢܬ ܒܬ ܦܪܩܬ، ܐܝܐ ܝܠܗ. ܐܚܢܢ ܗܘܡܙܡ ܠܢ ܡܘ ܝܠܗ ܡܥܢܝܐ ܕܗܝܡܢܘܬܐ، concept ܕܗܝܡܢܘܬܐ، مفهوم الإيمان ܡܘ ܝܠܗ ܓܘ ܕܐܢ حلقات ܩܕܡܝ̈ܐ ܚܕ ܘܬܪܝ. ܐܕܝܘܡ ܝܘܡܐ ܒܬ ܗܡܙܡܚ ܒܘܬ ܕܪܓܐ ܕܗܝܡܢܘܬܐ ܐܝܢ ܕܠܐ ܡܫܟܚܬ ܠܗ ܓܘ ܫܘܬܦܘܬܐ ܐܘܢܓܠܝܬܐ ܘܦܪܣܒܝܬܪܝܬܐ ܘܐܢ ܐܢܫ̈ܐ ܕܦܠܛ ܠܗܘܢ ܡܢ ܬܚܘܬ ܐܝܕܬ̈ܐ. ܘܐܝܟ ܕܣܘܦܝ ܠܗܘܢ ܐܠܗ ܢܒܝ̈ܐ ܕܝܗ ܕܓܠܐ ܡܪܬܘ، ܣܒܒ ܝܠܗ ܫܘܬܦܘܬܐ ܒܢܝܬܐ ܝܠܗ ܠܣܦܝܢܘܬܐ ܐܘܦ ܐܢܝ. ܦܝܫܐ ܝܢܐ ܡܣܘܦܝܐ ܡܢ ܐܝܕܬ̈ܐ ܕܢܒܝ̈ܐ ܕܝܗ، ܕܝܗܘܐ ܡܪ ܠܘܬܪ ܘܟܠܒܝܢ، ܟܠ ܡܢܕܝ ܝܠܗ ܣܘܦܝܐ ܐܘܢ ܝܥܒܕܝ. ܠܐ ܓܘܓܝ ܐܝܟ ܕܝܢܐ ܐܡܪܚ ܐܘܢܓܠܝܘܢ. ܐܢܝ ܝܡܪܝ ܕܗܝܡܢܘܬܐ ܝܠܗ ܚܕ ܕܪܓܐ، ܠܝܬ ܠܗ درجات. ܠܝܬ ܠܗ ܕܪܓܐ ܕܐܣܩܬ ܠܗ steps ܝܠܗ. ܗܝܡܢܘܬܐ ܡܪܢ ܡܐܟ ܕܡܘܚܙܝܐ ܠܝ ܝܠܗ ܝܗܒܠܬܐ ܡܢ ܐܠܗܐ، ܘܡܢܕܝ ܬܪܝ ܝܠܗ ܦܠܝܬܐ ܒܟܝܘܠܐ. ܒܬ ܗܡܙܡܚ ܒܣ ܕܪܓܐ ܕܗܝܡܢܘܬܐ ܘܒܬ ܗܡܙܡܚ ܒܣ ܕܓܪܘܣܬܐ ܓܘ ܗܝܡܢܘܬܐ، ܣܒܒ ܓܪܘܣܬܐ ܓܘ ܗܝܡܢܘܬܐ ܪܒܐ ܐܢܢܩܝܬܐ ܝܠܗ ܕܡܛܚ ܠܕܗܝ ܟܡܝܠܘܬܐ ܕܟܬܒܐ ܩܕܝܫܐ ܘܡܪܝ ܦܘܠܘܣ ܗܡܙܘܡܐ ܝܠܗ ܒܣܗ ܒܘܬ ܕܥܬܐ ܕܡܪܢ. ܐܘܦܢ ܝܘܚ ܥܠ ܐܪܥܐ، ܐܠܐ ܟܡܐ ܕܓܪܘܣܚ ܨܦܝܝ ܝܠܗ، ܣܒܒ ܐܢ ܝܠܗ ܗܡܙܡܢ ܕܐܠܗܐ ܚܛܐ ܘܓܪܘܣܐ ܝܘ ܐܝܠܢܐ، ܐܝܐ ܗܡܙܡܢ ܓܪܓ ܓܪܘܣܐ ܓܘܘܟ ܘܥܒܕ ܗܝ ܐܝܠܢܐ ܕܬܒܝܚܘܬܘܟ ܚܝܘܢ̈ܐ ܘܫܪܝ ܥܠ ܦܐܘܢܘܟ ܛܝܪ̈ܐ ܕܫܡܝܐ. So ܐܝܐ ܡܙܒܘܛܐ ܝܠܗ ܗܝܡܢܘܬܘܟ ܓܪܓ ܓܪܘܣܐ ܘܐܡܝܪܗ ܡܪܢ ܠܐ ܙܝܕܐ ܟܐܢܘܬܘܟܘܢ ܒܘܫ ܡܢ ܣܦܪ̈ܐ ܘܦܪ̈ܝܫܐ ܠܐ ܥܒܪܝܬܘܢ. ܟܐܢܘܬܐ ܡܘܕܝ ܝܠܗ؟ ܥܒܕܬܐ ܕܦܨܘܠܝܬܐ ܕܟܐܢܘܬܐ ܝܠܗ ܗܝܡܢܘܬܐ. So ܕܪܓܐ ܕܗܝܡܢܘܬܐ ܠܐ ܝܠܗ ܚܕ، ܐܝܟ ܕܝܠܗ ܫܘܬܦܘܬܐ ܐܘܢܓܠܝܬܐ ܘܦܪܣܒܝܬܪܝܬܐ ܘܚܒܪ̈ܘܬܗ. ܣܒܒ ܐܢܝ ܟܠ ܡܢܕܝ ܟܣܠܗ ܚܕ ܝܠܗ. ܩܕܝܫܘܬܐ ܝܠܗ ܚܕ step، ܠܐ ܓܪܘܣ ܓܘ ܩܕܝܫܘܬܐ، ܠܐ ܓܪܘܣܬܐ ܓܘ ܗܝܡܢܘܬܐ، ܠܐ ܓܪܘܣܬܐ ܓܘ ܚܘܒܐ، ܐܢܬ ܐܚܟܝ ܗܡܢ ܘܚܒ ܠܘܟ ܚܕ ܓܗܐ ܦܪܩܬܐ ܝܠܗ. ܠܐ ܝܕܥܚ ܐܝܐ ܡܠܦܢܘܬܐ ܐܝܟܐ ܝܠܗ، ܡܐܝܟܐ ܝܢܐ ܡܝܘܝܐ ܘܕܐܟܝ ܝܢܐ ܡܟܪܘܙܐ ܒܝܗ. ܕܪܓܐ ܕܗܝܡܢܘܬܐ ܒܝܠ ܟܠ ܒܪܢܫܐ ܘܒܪܢܫܐ ܐܚܢܢ ܝܕܥܚ ܪܒܐ ܨܦܝܝ، ܐܝܢܐ تفاوت، ܠܐ ܝܢܐ ܚܕ قياس. ܠܐ ܝܢܐ ܟܠܗ ܚܕ. ܐܝܬ ܐܢܫ̈ܐ ܪܒܐ ܝܢܐ ܒܗܝܡܢܘܬܐ، ܐܝܬ ܐܢܫ̈ܐ ܒܨܘܪ ܕܗܝܡܢܘܬܐ، ܐܝܬ ܐܢܫ̈ܐ ܙܒܘܢ̈ܐ ܝܢܐ ܓܘ ܗܝܡܢܘܬܐ. ܐܕܝܐ ܒܚܙܚ ܕܐܟܝ. ܚܙܚ ܟܬܒܐ ܡܘܕܝ ܝܠܗ ܒܐܡܪܐ. ܣܒܒ ܐܚܢܢ ܡܚܒܚ ܓܘܓܚ ܠܟܬܒܐ ܩܕܝܫܐ. ܣܒܒ ܐܚܢܢ ܝܘܚ ܐܢ ܗܝ ܥܕܬܐ ܐܘܢܓܠܝܬܐ ܕܝܠܗ ܡܘܟܪܙܬܐ ܐܘܢܓܠܝܘܢ ܒܣܪܣܬܘܬܐ، ܘܠܐ ܝܠܗ ܒܢܝܬܐ ܠܣܦܝܢܘܬܐ ܕܡܪ ܠܘܬܪ ܘܟܠܒܢ ܕܝܗܘܘ ܢܒܝ̈ܐ ܕܓܠܐ ܩܝܡܐ ܕܪܐ ܕ7، 16، 17. ܐܚܢܢ ܦܝܫܚ ܒܢܝܐ ܥܠ ܣܦܝܢܘܬܐ ܕܫܠܝܚ̈ܐ ܘܢܒܝ̈ܐ ܘܪܫܢ ܝܠܗ ܡܪܢ ܝܫܘܥ ܡܫܝܚܐ ܘܒܪܝܟܐ ܫܡܗ. ܒܐܡܪܐ ܝܠܗ ܓܘ ܪ̈ܗܘܡܝܐ 12:3، ܟܠ ܐܢܫܐ ܦܘܠܝ ܠܗ ܐܠܗ ܐܠܗܐ ܟܝܘܠܐ ܕܗܝܡܢܘܬܐ. ܐܢ ܝܠܗ ܗܝܡܢܘܬܐ ܒܟܝܘܠܐ، ܦܪܡܘܝܚ ܠܗ ܚܕ ܦܠܝܬܐ ܕܗܝܡܢܘܬܐ ܝܥܢܝ ܒܟܝܘܠܐ. ܝܥܢܝ ܩܐ ܚܕܟܡܐ ܦܝܫܠܗ ܝܗܒܠܬܐ ܪܒܐ، ܩܐ ܚܕܟܡܐ ܦܝܫܠܗ ܝܗܒܠܬܐ ܚܕܟܐ. ܘܐܕܝܐ ܒܚܙܚ ܕܐܟܝ ܡܪܝܐ ܐܠܗܐ ܦܠܘܝܐ ܝܠܗ ܐܢܝ ܟܝܘܠܐ. ܘܒܚܙܝܐ ܝܬܘܢ ܠܐܟܐ ܡܪܝܐ ܐܠܗܐ ܝܠܗ ܝܗܒܠܗ. So، ܗܝܡܢܘܬܐ ܝܠܗ ܚܕ ܡܢ ܡܘܗܒ̈ܬܐ، مواهب ܝܠܗ، هبة ܝܠܗ. ܝܗܒܠܗ ܝܠܗ ܡܪܝܐ ܐܠܗܐ ܩܐ ܒܪܢܫܐ ܩܕ ܩܪܒܢ ܡܢܗ ܘܝܕܥ ܠܗ ܘܦܪܩ. ܐܝܢܐ ܗܘ ܒܪܢܫܐ ܕܫܩܠ ܠܗ ܗܝܡܢܘܬܐ ܘܛܫܝ ܠܗ ܡܬܝ ܠܗ ܓܘ ܐܪܥܐ، ܓܘ ܛܝܢܐ، ܘܐܬܐ ܒܬ ܐܬܐ ܝܘܡܐ ܡܪܢ، ܝܘܡܐ ܐܚܪܝܐ ܡܪܢ ܒܩܪ ܠܗ ܒܬ ܐܡܪ ܐܝ ܗܝܡܢܘܬܐ ܕܐܢܐ ܩܡ ܝܗܒܢ ܩܐܠܘܟ ܡܘܕܝ ܥܒܝܕܐ ܥܒܝܕܐ ܬܓܪܘܬܐ ܒܝܗ؟ ܝܢ ܫܩܝܠܗ ܛܫܝܐ ܓܘ ܛܝܢܐ. ܝܢ ܗܘ ܐܢܫܐ ܕܩܡ ܝܗܒܠ ܠܗ ܗܝܡܢܘܬܐ ܘܩܡ ܝܗܒܠ ܠܗ ܡܐܢܐ، ܘܗܝܡܢܘܬܐ ܠܐ ܡܠܝ ܠܗ ܡܐܢܐ ܒܙܝܬܐ ܘܠܐ ܛܘܦܝܐ ܠܗ ܫܪܝܐ. ܒܚܫܒܐ ܝܬܘܢ ܐܝܟܐ ܒܬ ܗܘܝ ܐܢܝ ܐܢܫ̈ܐ؟ ܝܢ ܐܢ ܐܢܫ̈ܐ ܕܠܐ ܦܠܚ ܠܗܘܢ ܒܗܝܡܢܘܬܐ ܘܥܒܕ ܠܗܘܢ ܪ̈ܚܡܐ ܥܠ ܐܚܘܢܘ̈ܬܐ، ܠܐ ܡܘܟܠ ܠܗܘܢ، ܠܐ ܡܘܫܬܝ ܠܗܘܢ. ܐܢܝ ܟܠܝܗܝ ܝܢܐ ܦܘܠܚܢܐ ܕܗܝܡܢܘܬܐ. ܣܒܒ ܗܝܡܢܘܬܐ ܘܦܘܠܚܢܐ ܦܠܚܝ ܡܘܕܝ؟ الإيمان العامل بالمحبة. ܗܝܡܢܘܬܐ ܦܠܚܢܬܐ ܒܚܘܒܐ. ܘܗܝܡܢܘܬܐ ܐܬܝܐ ܡܢ ܫܡܥܬܐ ܕܢܬܐ، ܘܫܡܥܬܐ ܕܢܬܐ ܝܠܗ ܡܢ ܐܠܗܐ. So ܗܝܡܢܘܬܐ، ܡܢܕܝ ܩܕܡܝܐ ܡܚܙܘܝܐ ܝܠܗ ܡܪܝ ܦܘܠܘܣ، ܐܝܓܗ ܕܝܠܗ ܗܡܙܘܡܐ ܒܣ ܣܝܡܝܕܐ ܕܐܦܣܩܘܦ̈ܐ، ܒܐܡܪܐ ܝܠܗ ܓܘ 1 ܛܝܡܬܐܘܣ 3، ܒܐܡܪܐ ܘܠܐ ܗܘܝ ܠܗ ܗܡܙܡܢ ܐܠܐ ܕܗܝܡܢܘܬܐ. ܝܥܢܝ ܠܐ ܗܡܙܡ ܒܢܝܢܐ ܒܛܝܠܐ ܕܠܐ ܢܦܠ. ܐܝܐ ܚܕ، ܗܝܡܢܘܬܐ ܕܗܡܙܡܬ ܒܝܗ ܐܢܬ، ܡܟܪܙܬ ܒܝܗ، ܡܠܦܬ ܒܝܗ. ܐܝܐ ܚܕ. ܚܪܬܐ ܗܡܙܘܡܐ ܝܠܗ ܒܣ ܙܒܘܢܐ ܕܗܝܡܢܘܬܐ ܘܒܨܘܪܐ ܕܗܝܡܢܘܬܐ. ܘܐܢܝ ܡܪܢ ܡܘܕܡܝܐ ܝܠܗ ܐܚܘܢܘ̈ܬܝ ܓܘ ܡܬܝ 6. ܥܠ ܕܐܢܝ ܕܐܟܠܚ، ܡܘ ܐܟܠܚ، ܡܘ ܫܬܚ، ܡܘ ܠܒܫܚ، ܘܡܪܢ ܡܘܢܚܣܐ ܠܗ. ܐܡܝܪܗ ܡܪܢ ܓܫܩܘܢ ܒܫܘܫܢ̈ܐ ܕܚܩܠܐ، ܐܘܦ ܫܠܝܡܘܢ ܟܠܗ ܚܩܪܐ ܕܠܐ ܝܗܘܐ ܠܒܝܫܐ ܚܕ ܡܢ ܕܐܢܝ. ܐܘܦ ܙܐ ܩܡ ܡܢܚܣ ܠܗܘܢ، ܐܡܝܪܗ ܩܐܠܗܘܢ ܓܫܩܘܢ ܠܓܠܐ ܕܐܗܐ ܚܩܠܐ. ܕܐܕܝܘܡ ܝܘܡܐ ܠܐܟܐ ܝܠܗ ܘܩܘܕܡܐ ܒܬ ܦܐܫ ܪܘܦܐ ܒܬܢܘܪܐ. ܟܡܐ ܒܘܫ ܪܒܐ ܡܪܝܐ ܐܠܗܐ ܒܬ ܡܠܒܫ ܐܠܘܟܘܢ ܗܕܟܐ ܝܐ ܒܨܘܪܐ ܕܗܝܡܢܘܬܐ، ܩܡ ܩܪܝ ܠܗܘܢ ܡܪܢ. So ܒܚܙܝܐ ܝܘܚ ܠܐܟܐ ܐܢ ܕܐܟܠܝ ܚܡ ܡܘ ܐܟܠܝ ܘܡܘ ܫܬܝ ܘܡܘ ܠܒܫܝ ܘܡܘ ܛܪܝ ܘܡܘ ܙܒܢܝ ܐܕܝܘܡ ܝܘܡܐ، ܒܩܪܝܐ ܝܠܗ ܡܪܢ ܒܨܘܪܐ ܕܗܝܡܢܘܬܐ. ܘܐܘܐ ܡܢܕܝ ܩܕܡܝܐ ܕܡܙܒܛܐ ܕܗܝܡܢܘܬܐ ܠܐ ܝܠܗ ܚܕ ܕܪܓܐ ܐܝܟ ܦܪܣܒܝܬܪܝܐ ܘܐܘܢܓܠܝܐ ܕܝܢܐ ܡܟܪܘܙܐ. ܗܕܟܐ ܡܪܢ ܐܘܦ ܡܘܢܚܣ ܠܗ ܥܠ ܬܠܡܝ̈ܕܐ، ܐܝܓܗ ܕܐܡܝܪܗ ܩܐܠܗܘܢ ܗܘܝܡܘܢ ܗܫܝܪ ܡܢ ܚܡܝܪܐ ܕܣܦܪ̈ܐ ܘܦܪ̈ܝܫܐ ܘܙܕܘܩܝ̈ܐ ܘܐܢܝ ܫܪܟܐ ܕܝܗܝ، ܓܘ ܡܬܝ 16. So ܒܐܡܪܐ ܬܘܚܡܢܘܢ ܒܓܢܗ ܕܠܐ ܝܢܐ ܫܩܝܠܐ ܡܢܗ ܠܚܡܐ. ܩܡ ܡܢܚܣ ܠܗܘܢ، ܐܡܝܪܗ ܩܐܠܗܘܢ ܝܐ ܒܨܘܪܐ ܕܗܝܡܢܘܬܐ، ܠܐ ܝܬܘܢ ܒܬܟܪܐ ܡܢ ܕܐܢܝ ܠܚܡܐ ܕܩܨܝ ܠܝ؟ ܐܠܐ ܕܪܐ ܩܡ ܡܚܙܝ ܠܗܘܢ ܒܣ ܡܘ ܝܗܘܐ ܗܡܙܘܡܐ، ܠܐ ܝܗܘܐ ܗܡܙܘܡܐ ܒܣ ܠܚܡܐ ܘܡܢܕܝܢ̈ܐ ܕܐܪܥܢܝܐ، ܗܡܙܘܡܐ ܒܣ ܡܢܕܝܢ̈ܐ ܫܡܝܢܝ̈ܐ. ܚܙܝܐ ܝܬܘܢ ܠܐܟܐ ܗܝܡܢܘܬܐ ܟܡܐ ܦܠܚܐ ܘܟܡܐ ܐܝܬ ܠܗ ܚܝܠܐ. ܡܘܢܚܣ ܠܗ ܡܪܢ ܠܦܛܪܘܣ، ܐܝܓܗ ܕܙܕܥ ܠܗ. ܐܝܓܗ ܕܗܘ ܛܠܒ ܠܗ ܡܪܢ، ܐܡܝܪܗ ܒܥܝܢ ܐܬܢ ܟܣܠܘܟ، ܐܡܝܪܗ ܡܪܢ ܬܐ. ܐܝܓܗ ܕܝܗܘܐ ܡܪܢ ܟܠܝܐ ܒܪܫ ܡܝ̈ܐ، ܐܬܐ ܠܗ ܦܛܪܘܣ. ܘܚܪܬܐ ܐܝܓܗ ܕܥܒܪܗ ܒܫܟܘܬܐ ܫܘܪܐ ܠܗ ܒܛܒܥܝܐ. ܩܡ ܡܢܚܣ ܠܗ ܡܪܢ، ܕܒܩ ܠܗ ܒܐܝܕܗ ܩܡ ܡܢܚܣ ܠܗ، ܐܡܝܪܗ ܩܡܘ ܥܒܪܘܟ ܒܫܟܘܬܐ ܝܐ ܒܨܘܪܐ ܕܗܝܡܢܘܬܐ؟ ܡܬܝ 14. ܒܚܙܝܐ ܝܬܘܢ ܐܢܝ example ܐܚܘܢܘ̈ܬܝ ܠܐܟܐ ܡܚܙܘܝܐ ܝܢܐ ܗܝܡܢܘܬܐ ܕܐܟܝ ܝܠܗ ܝܣܩܐ ܘܨܠܝܐ. ܗܝܡܢܘܬܐ ܒܢܝܐ ܘܗܝ ܐܝܬ ܗܝܡܢܘܬܐ ܒܨܪܐ. ܘܐܝܓܗ ܕܝܗܘܘ ܬܠܡܝ̈ܕܐ ܓܘ ܕܗܝ ܓܡܝ، ܘܕܡܟ ܠܗ ܡܪܢ ܓܘ ܓܡܝ، ܘܩܡ ܢܒܠ ܠܗܘܢ ܦܘܚܐ ܘܩܡ ܡܝܬܝ ܠܗܘܢ ܠܦ̈ܐ، ܦܝܫܐ ܗܘܘ ܚܕܟܡܐ ܒܚܢܩܝ ܗܘܘ. ܓܘ ܡܬܝ 8 ܘܩܪܝܬܘܢ ܠܗ، ܩܝܡ ܠܗܘܢ ܪܚܛ ܠܗܘܢ ܟܣ ܡܪܢ، ܐܡܝܪܗܘܢ ܝܐ ܡܪܢ ܦܪܩ ܠܢ، ܒܬܠܩܐ ܝܘܚ. ܡܪܢ ܥܡܝܗܝ ܓܘ ܓܡܝ، ܒܐܡܪܐ ܝܢܐ ܒܬܠܩܐ ܝܘܚ. ܡܪܢ ܐܡܝܪܗ ܐܢܐ ܥܡܘܟܘܢ ܝܘܢ ܗܡܫܐ. ܘܐܚܢܢ ܥܒܕܚ ܗܘ ܡܢܕܝ ܗܪ ܐܝܟ ܬܠܡܝ̈ܕܐ ܥܒܕ ܠܗ. ܚܕܟܡܐ ܥܒܪܢ ܓܘ ܥܝܩܘܬܐ، ܝܐ ܐܡܪܚ ܝܐ ܡܪܢ ܕܡܛܝ ܐܠܢ ܒܬܠܩܐ ܝܘܚ. ܕܐܡܪܬ ܡܪܢ ܠܐ ܝܠܗ ܥܡܢ، ܘܟܠܗ ܐܢܝ ܗܡܙܡܢ̈ܐ ܕܗܡܙܡܚ ܠܗܘܢ، ܡܪܢ ܥܡܢ ܝܠܗ، ܘܡܪܢ ܒܪܟ ܠܢ، ܡܪܢ ܠܐ ܫܒܩ ܠܢ، ܟܠܗ ܒܗܡܙܡܢ. ܐܚܟܝ ܐܝܓܗ ܕܐܬܝܐ ܥܕܢܐ ܕܥܝܩܘܝܬ̈ܐ ܟܦܪܚ ܓܠܕܐ. ܡܢ ܗܕܟܐ ܡܪܢ ܡܢܚܘܣܐ ܝܠܗ ܩܐܠܝܗܝ ܘܩܐܠܢ. ܒܐܡܪܐ ܡܐ ܠܘܟܘܢ ܒܙܕܥܐ ܝܬܘܢ ܝܐ ܒܨܘܪ̈ܐ ܕܗܝܡܢܘܬܐ. ܒܚܙܝܐ ܝܬܘܢ ܠܐܟܐ ܒܨܘܪܘܬܐ ܕܗܝܡܢܘܬܐ ܘܫܟܘܬܐ. ܐܢܝ ܕܝܢܐ ܡܙܒܛܬܐ ܥܠ ܒܨܘܪܘܬܐ ܕܗܝܡܢܘܬܐ. ܙܕܘܥܬܐ ܘܫܟܘܬܐ ܐܢܝ ܕܝܢܐ ܡܙܒܛܬܐ ܥܠ ܒܨܘܪܘܬܐ ܕܗܝܡܢܘܬܐ. ܡܢ ܗܕܟܐ ܐܘܦ ܙܐ ܒܚܙܝܬܘܢ ܙܒܘܢܘܬܐ ܕܗܝܡܢܘܬܐ. ܐܝܓܗ ܕܗܘ ܐܢܫܐ ܕܐܝܬ ܗܘܐ ܠܗ ܒܪܘܢܐ ܦܝܫܐ ܗܘܐ ܓܘܢܓܪܐ ܡܢ ܣܛܢܐ، ܐܝܬ ܗܘܐ ܠܗ seizure ܝܢ ܨܪܥܐ ܐܡܪܚ ܠܗ. ܐܝܓܗ ܕܒܘܩܪܗ ܡܪܢ ܡܢܗ: ܗܡܘܢܐ ܝܘܬ ܕܡܨܢ ܒܣܡܢܗ؟ ܐܡܝܪܗ: ܝܐ ܡܪܢ، ܗܡܘܢܐ ܝܘܢ، ܐܚܟܝ ܗܝܪ ܒܨܘܪܘܬܐ ܕܗܝܡܢܘܬܝ، ܝܢ ܠܐ ܗܝܡܢܘܬܝ. ܡܪܩܘܣ 9. ܠܐܟܐ ܗܝܡܢܘܬܐ ܙܒܘܢ ܣܢܝܩܬܐ ܝܠܗ ܕܐܢܫܐ ܨܠܐ ܒܘܬ ܚܛܪܗ. ܘܛܠܒ ܠܗܘܢ ܬܠܡܝ̈ܕܐ ܡܢ ܡܪܢ ܕܡܙܝܕ ܠܗܘܢ ܗܝܡܢܘܬܐ ܗܡܫܐ، ܩܕ ܡܨܝ ܦܚܠܝ ܚܕ ܠܕܗܘ ܐܚܪܢܐ، ܐܢ ܝܢܐ ܕܒܝܩܐ ܟܝܢ ܘܟܪܒܐ. ܐܡܝܪܗ ܛܠܘܒܘܢ، ܐܡܝܪܗ ܡܪܢ: ܡܐ ܡܨܬ ܥܒܕ ܠܐܗܐ؟ ܐܡܝܪܗ ܛܠܘܒܘܢ ܙܝܕܐ ܗܝܡܢܘܬܘܟܘܢ ܥܠ ܦܘܚܠܐ ܕܐܚܘܢܐ ܫܒܥܐ ܓܗ̈ܐ ܕ70. ܐܝܬ ܚܕ ܦܨܠܐ ܕܗܝܡܢܘܬܐ ܐܚܪܬܐ، ܐܝ ܗܝܡܢܘܬܐ ܩܘܝܣܬܐ ܩܪܚ ܠܗ، الإيمان المحدود. ܐܢܝ ܕܐܝܬ ܐܢܫ̈ܐ ܗܡܢܝ ܒܡܪܢ ܒܩܝܣܘܬܐ، ܝܥܢܝ ܟܠ ܡܢܕܝ ܐܝܬ ܠܗ ܩܝܣ. ܓܘ ܚܝܘܬܢ ܐܝܬ ܥܕܢܬ̈ܐ ܒܬ ܥܒܪܚ ܓܘ ܚܕ ܡܪܥܐ، ܝܢ ܓܘ ܚܕ ܐܗܘܠ ܪܒܐ ܥܣܩܐ، ܟܐ ܕܘܪܐ ܘܟܐ ܕܒܪ ܟܠܗ ܬܪ̈ܥܢܐ ܩܡ ܥܝܢܢ ܕܐܡܪܬ ܚܣ ܠܝ ܠܝܬ ܐܠܗܐ، ܘܠܝܬ ܠܢ ܡܪܐ، ܡܢܫܝܚ ܒܣ ܟܠܗ ܐܝܐ. ܗܪ ܐܡܝܪܗ ܐܝܬ ܠܗ cancer، ܕܐܢ ܕܐܣ ܦܪܩ ܠܗ ܐܘܐ ܡܝܬ. ܕܐܡܪܬ cancer ܝܠܗ ܒܚܟܡܐ، ܠܐ ܡܪܝܐ ܐܠܗܐ ܚܣ ܠܝ. ܗܪ ܐܡܝܪܗ ܥܒܝܪܐ ܝܠܗ ܓܘ ܚܕ coma، ܐܡܝܪܗ ܕܐܣ ܦܪܩ ܠܗ ܐܘܐ. ܗܪ ܕܟܬܘܪ ܐܡܝܪܗ ܐܘܐ ܦܝܫܐ ܬܪܝ ܝܪ̈ܚܐ ܡܝܬ، ܗܘܡܢ ܠܗܘܢ ܗܡܙܡܢ ܕܟܬܘܪ ܘܡܘܢܫܝ ܠܗܘܢ ܚܝ̈ܐ ܘܓܢܐ ܕܒܝܕ ܡܪܝܐ ܐܠܗܐ ܝܠܗ، ܗܘ ܝܗܒܠ. ܒܡܠܬܐ ܕܐܠܗܐ ܚܝ̈ܐ ܒܪܢܫܐ، ܘܒܡܠܬܐ ܕܐܠܗܐ ܟܐ ܫܩܠ ܠܗ ܪܘܚܐ ܕܒܪܢܫܐ ܙܐ. ܘܐܗܐ ܒܚܙܚ ܠܗ ܐܚܘܢܘ̈ܬܝ ܓܘ ܥܕܢܐ ܕܠܥܙܪ ܘܡܪܬܐ ܘܡܪܝܡ، ܐܝܓܗ ܕܠܥܙܪ ܡܘܢܝܚ ܠܗ. ܩܪܝܬܘܢ ܓܘ ܝܘܚܢܢ 11. ܡܘ ܐܡܝܪܗ ܡܪܬܐ ܩܐ ܡܪܢ؟ ܐܡܝܪܗ ܡܪܢ ܐܢ ܗܘܬ ܗܘܐ ܐܢܬ ܠܐܟܐ، ܠܐ ܡܝܬ ܗܘܐ ܐܚܘܢܝ. ܕܐܡܪܬ ܡܪܢ ܠܐ ܝܕܥ ܗܘܐ، ܘܩܕ ܝܕܥܝܬܘܢ ܠܐ ܝܗܘܐ ܗܘܡܢܐ ܕܝܠܗ ܐܠܗܐ. ܡܪܢ ܠܐ ܝܗܘܐ ܗܘܡܢܐ ܕܝܗܘܐ ܐܠܗܐ. ܣܒܒ ܚܙܐ ܠܘܟ ܗܝܡܢܘܬܐ ܕܡܪܝܡ ܘܡܪܬܐ ܝܗܘܐ ܗܠ ܡܪܥܐ. ܙܘܕܐ ܡܢ ܗܕܟ ܠܐ ܡܨܬ ܥܒܕܬ ܐܢܬ ܗܝܟ ܡܢܕܝ، ܠܐ ܡܨܬ ܡܩܝܡܬ ܠܗ ܡܝܬܐ. ܐܚܢܢ ܝܕܥܚ ܐܢܬ ܡܨܬ ܒܣܡܬ ܡܪܥܐ، ܒܣ ܡܩܝܡܬ ܠܗ ܡܝܬܐ ܐܘ ܫܘܠܐ ܕܐܠܗܐ ܝܠܗ. ܐܝܢܐ ܡܪܢ ܩܡ ܡܢܚܣ ܠܗܘܢ ܘܐܡܝܪܗ ܩܐ ܡܪܬܐ ܒܬ ܩܐܡ ܐܚܘܢܟܝ. ܐܝ ܐܡܝܪܗ ܗܐ ܝܐ ܡܪܢ، ܐܘܦ ܐܢܐ ܝܕܥܢ ܒܬ ܩܐܡ ܝܘܡܐ ܕܢܘܚܡܐ، ܝܘܡܐ ܐܚܪܝܐ. ܩܡ ܡܢܚܣ ܠܗ ܕܪܐ ܐܡܝܪܗ ܩܐܠܗ ܡܢܝ ܕܗܡܢ ܒܝ ܐܘܦ ܐܢ ܡܝܬ ܒܬ ܚܝܐ. ܘܚܪܬܐ ܚܫ ܠܗ ܘܐܡܝܪܗ ܩܐܠܗ ܐܢܐ ܝܘܢ ܢܘܚܡܐ ܘܚܝ̈ܐ. ܠܐܟܐ ܒܚܙܝܐ ܝܘܚ ܡܪܢ ܩܡ ܡܪܡ ܠܗܘܢ ܒܗܝܡܢܘܬܐ. ܩܡ ܡܕܥ ܠܗܘܢ ܕܗܝܡܢܘܬܐ ܠܐ ܝܠܗ ܩܘܝܣܬܐ. ܓܪܓ ܙܝܕܝܬܘܢ ܓܘ ܗܝܡܢܘܬܐ ܘܝܕܥܝܬܘܢ ܐܢܐ ܡܨܝܢܐ ܝܘܢ ܠܟܠ ܡܢܕܝ. ܣܒܒ ܝܐ ܒܐܡܪܐ ܝܠܗ ܟܬܒܐ ܐܠܗܐ ܝܠܗ ܡܨܝܢܐ ܠܟܠ ܡܢܕܝ. ܟܣ ܒܪܢܫܐ ܠܐ ܝܠܗ ܡܨܝܢܐ، ܐܝܢܐ ܟܣ ܐܠܗܐ ܟܠ ܡܢܕܝ ܡܘܕܝ ܡܨܝܢܐ ܝܠܗ. So ܐܝܐ ܡܐ ܐܢܐ ܡܙܒܘܛܐ ܝܢܐ ܟܠܗ ܗܝܡܢܘܬܐ ܠܐ ܝܠܗ ܚܕ ܩܝܣ ܐܝܟ ܕܐܘܢܓܠܝ̈ܐ ܘܦܪܣܒܝܬܪ̈ܝܐ ܝܢܐ ܡܟܪܘܙܐ. ܐܢܬ ܗܡܢ ܘܦܪܩ ܠܘܟ، that's it. ܓܪܓ ܙܝܕܬ ܘܓܪܘܣܬ ܓܘ ܗܝܡܢܘܬܐ. ܡܢ ܗܕܟܐ ܐܡܝܪܗ ܡܪܢ ܡܪܡܘܢ ܡܟܝܦܐ. ܐܢܝ ܕܗܘܡܢܐ ܝܢܐ ܒܡܫܝܚܐ ܠܐ ܝܢܐ ܡܝ̈ܬܐ، ܣܒܒ ܐܠܗܐ ܠܐ ܝܠܗ ܐܠܗܐ ܕܡܝ̈ܬܐ، ܐܠܗܐ ܕܚܝ̈ܐ. ܩܡ ܒܩܪ ܠܗ ܡܪܢ ܩܕ ܡܙܝܕ ܠܗ ܗܝܡܢܘܬܐ، ܚܙܐ ܗܝܡܢܘܬܐ ܙܝܕ ܠܗ، ܐܡܝܪܗ ܗܡܘܢܐ ܝܘܬ ܒܐܗܐ؟ ܘܐܢܐ ܒܬ ܒܩܪܢ ܩܐܠܘܟ، ܗܡܘܢܐ ܝܘܬ ܡܪܢ ܡܨܐ ܫܚܠܦ ܠܗ ܚܝܘܬܘܟ؟ ܗܡܘܢܐ ܝܘܬ ܡܪܢ ܡܨܐ ܒܣܡ ܠܘܟ؟ ܗܡܘܢܐ ܝܘܬ ܡܪܢ ܡܨܐ ܒܗܪܢ ܠܘܟ ܡܕܥܪ ܠܘܟ ܠܗܝܡܢܘܬܐ ܫܪܝܪܬܐ ܕܦܠܛ ܠܘܟ ܡܢ ܓܘܗ؟ ܒܥܝܬ ܓܘܒܬ ܘܐܡܪܬ ܗܐ ܡܪܝ ܐܝܟ ܕܓܘܘܒ ܠܗ ܡܪܬܐ؟ ܓܪܓ ܕܡܓܕ ܗܘܝܬ ܠܐ ܫܟܘܬܐ. ܐܡܝܪܗ ܡܪܬܐ ܗܡܘܢܐ ܝܘܢ ܕܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܕܐܬܐ ܠܥܠܡܐ. ܚܫ ܠܗܘܢ ܘܩܪܝ ܠܗܘܢ، ܘܐܝܡܢ ܫܡܥ ܠܗ ܡܪܝܡ ܩܡ ܠܗ ܒܓܠܕܘܬܐ. ܚܪܬܐ ܐܡܝܪܗ ܡܪܢ ܒܚܪܬܐ ܓܘ ܩܦܠܐܘܢ 11 ܝܘܚܢܢ 40، ܐܡܝܪܗ ܠܐ ܐܡܝܪܝ ܐܠܟܝ ܕܐܢ ܗܡܢܬ ܒܬ ܚܙܬ ܚܩܪܐ ܕܐܠܗܐ؟ ܫܩܘܠܘܢ ܢܟܝܦܐ ܗܝܓܗ ܡܘܪܡ ܠܗ ܝܫܘܥ ܥܝܢ̈ܐ ܠܫܡܝܐ ܘܐܡܝܪܗ ܝܐ ܒܒܐ، ܫܟܘܪܐ ܝܘܢ ܠܫܡܘܟ ܕܫܡܥ ܠܘܟ ܐܠܝ. ܐܢܐ ܟܐ ܝܕܥܢ ܒܟܠ ܥܕܢܐ ܟܐ ܫܡܥܬ ܠܝ. ܐܝܢܐ ܒܘܬ ܕܐܗܐ ܟܢܫܐ ܕܟܠܝܐ ܝܠܗ ܠܐܟܐ ܐܡܝܪܝ ܐܢܝ ܗܡܙܡܢ̈ܐ ܕܗܡܢܝ ܕܐܢܬ ܫܘܕܪܐ ܝܘܬ ܐܠܝ، ܕܐܢܬ ܫܘܕܪܐ ܝܘܬ ܐܠܝ. ܒܬܪ ܗܕܟ ܐܡܪܐ ܡܘܩܘܚ ܠܗ ܒܩܠܐ ܪܡܐ، ܐܡܝܪܗ ܠܥܙܪ ܬܐ ܦܠܘܛ. ܘܦܠܝܛ ܠܗ ܗܘ ܡܝܬܐ، ܘܐܝܕܬ̈ܗ ܘܐܩܠܬ̈ܗ ܐܣܝܪ̈ܐ ܩܛܥܬܐ ܕܓܘܠ̈ܐ ܘܦܬܗ ܐܣܝܪܬܐ ܒܝܠܚܬܐ. ܘܐܡܝܪܗ ܐܠܗ ܝܫܘܥ: ܫܪܝܡܘܢ ܠܗ ܘܫܒܘܩܘܢ ܕܐܙܠ. ܝܥܢܝ ܐܢ ܗܘܝ ܐܣܝܪ̈ܐ ܥܝܢܘܟ ܘܐܩܠܘܟ ܘܐܝܕܬܘܟ ܒܦܘܠܚܢ̈ܐ ܕܐܗܐ ܥܠܡܐ ܘܒܛܝܠܘܬܐ ܕܝܗ، ܗܡܢܬ ܡܪܢ ܡܨܐ ܫܚܠܦ ܠܗ ܚܝܘܬܘܟ. ܐܢܬ ܐܚܟܝ ܬܐ ܟܣ ܡܪܝܐ ܘܛܠܘܒ ܡܢܗ. ܘܐܝܐ ܡܪܢ ܥܒܝܕܐ ܠܗ ܥܓܝܒܘܬܐ ܩܕ ܡܙܝܕ ܠܗܘܢ ܗܝܡܢܘܬܐ. ܐܘܦܢ ܠܝܬ ܗܘܐ، ܐܝܬ ܗܘܐ ܒܨܝܪܘܬܐ ܕܗܝܡܢܘܬܐ ܠܐܟܐ ܘܩܝܣܘܬܐ ܓܘ ܗܝܡܢܘܬܐ، ܐܠܐ ܡܪܢ ܒܥܐ ܠܗ ܡܕܥ، ܒܥܐ ܠܗ ܕܝܕܥ ܗܘܐ ܕܗܝܡܢܘܬܐ ܠܐ ܟܠܝܐ ܠܚܕ ܕܪܓܐ ܕܐܢܝ ܕܝܗܘܐ ܒܚܫܒܐ ܕܝܗܘܐ ܢܒܝܐ ܐܚܟܝ. ܐܠܐ ܗܡܢܬ ܡܫܝܚܐ ܝܠܗ ܐܠܗܐ ܘܡܨܝܢܐ ܝܠܗ ܥܠ ܟܠ ܡܢܕܝ، ܒܛܠ ܝܠܗ ܟܠ ܦܘܠܚܢܢܘܟ. ܘܒܚܙܝܐ ܝܬܘܢ ܠܐܟܐ ܥܓܝܒܘܬܐ ܐܬܐ ܠܗ ܩܕܡ ܗܝܡܢܘܬܐ. ܘܠܐܟܐ ܡܙܒܛܐ ܕܐܢܝ ܐܢܫ̈ܐ ܦܘܪܩܢܐ ܕܗܘܐ ܠܗ ܩܐܠܝܗܝ ܠܐ ܗܘܐ ܠܗ ܒܗܝܡܢܘܬܐ ܙܐ، ܐܠܐ ܗܘܐ ܠܗ ܕܡܪܢ ܩܡ ܡܙܝܕ ܠܗܘܢ ܗܝܡܢܘܬܐ، ܩܡ ܝܗܒܠ ܠܗܘܢ ܕܐܣܩܝ ܒܗܝܡܢܘܬܐ ܥܡ ܚܕ ܠܥܙܪ ܠܐ ܩܐܡ ܗܘܐ. ܘܠܐ ܐܢܝ ܢܩܒ̈ܐ ܡܨܝ ܗܘܘ ܕܦܝܫܝ ܗܘܘ ܘܗܡܢܝ ܗܘܘ ܕܡܫܝܚܐ ܝܠܗ ܐܠܗܐ. ܐܠܐ ܕܡܪܢ ܒܬܪ ܕܡܘܚܙܐ ܠܗ ܚܝܠܐ ܓܘ ܕܐܗܐ ܥܓܝܒܘܬܐ ܩܡ ܡܕܥ ܠܗܘܢ ܕܐܢܐ ܠܐ ܝܘܢ ܐܚܟܝ ܢܒܝܐ ܕܛܠܒܢ ܡܢ ܐܠܗܐ، ܐܢܐ ܝܘܢ ܐܠܗܐ ܒܓܢܗ، ܐܢܐ ܝܘܢ ܢܘܚܡܐ ܘܚܝ̈ܐ. ܩܡ ܡܣܩ ܠܗܘܢ ܠܕܗܝ ܕܪܓܐ ܕܒܘܫ ܥܠܠ ܡܢ ܢܒܝܐ ܕܗܡܢܝ ܒܝܗ ܐܙܐ ܐܠܗܐ ܙܐ. ܕܠܐ ܝܗܘܐ ܐܚܟܝ ܢܒܝܐ. ܩܡ ܡܕܥ ܠܗ ܐܠܗܘܬܐ ܩܐܠܗ، ܣܒܒ ܐܚܟܝ ܐܘܢ ܝܠܗ ܡܨܐ ܕܡܩܝܡ ܡܝ̈ܬܐ، ܝܗܒܠ ܚܝ̈ܐ ܩܐ ܒܪܢܫܐ. ܒܪܙܝܘܬܐ، ܐܝܬ ܚܕ ܦܨܠܐ ܐܚܪܢܐ ܕܗܝܡܢܘܬܐ، ܙܒܘܢܘܬܐ ܕܗܝܡܢܘܬܐ، ܘܐܝܓܗ ܕܝܗܘܐ ܠܒܐ ܝܩܘܪܐ. ܘܐܗܐ ܗܝܡܢܘܬܐ ܕܡܪܝܐ ܐܠܗܐ ܦܠܚ ܠܗ ܓܘ ܚܝܘܬܐ ܕܟܠ ܒܪܢܫܐ ܡܢܢ. ܒܚܙܝܬܘܢ ܦܘܠܚܢܐ ܕܐܠܗܐ ܡܥܓܒܢܐ ܓܘ ܚܝܘܬܐ ܕܚܕ ܒܪܢܫܐ، ܘܐܝܓܗ ܕܐܢܬ ܐܡܪܬ ܒܩܪܬ ܡܢܗ، ܐܗܐ ܩܨܬ ܕܫܪܝ ܠܗ، ܝܢ ܐܗܐ ܡܢܕܝ ܕܗܘܐ ܠܗ، ܝܢ ܒܣܡܬܐ ܕܝܗ ܒܬ ܐܡܪܢ ܠܐ ܝܗܘܐ ܦܠܢ ܕܘܟܬܘܪ، ܠܐ ܗܘܢ ܗܘܐ. ܠܐ ܝܗܘܐ ܦܠܢ ܕܪܡܢܐ، ܐܗܐ ܩܨܬ ܠܐ ܦܪܩܐ ܗܘܐ. ܠܐ ܝܢܐ ܒܝܕܥܝܐ ܝܠܗ ܦܘܠܚܢܐ ܕܐܠܗܐ ܡܢ ܩܕܡ ܕܗܘܐ ܦܠܢ ܕܘܟܬܘܪ، ܣܒܒ ܐܠܗܐ ܝܗܒܠ ܥܩܠܕܪܘܬܐ ܩܐ ܕܘܟܬܘܪ̈ܐ، ܘܐܠܗܐ ܟܐ ܫܪܐ ܘܐܠܗܐ ܟܐ ܨܝܪ، ܘܐܠܗܐ ܟܐ ܨܝܪ. ܘܒܚܙܝܬܘܢ ܒܫܡܥܐ ܝܢܐ ܐܘܢܓܠܝܘܢ ܘܒܚܙܝܐ ܝܢܐ ܦܘܠܚܢܐ ܕܐܠܗܐ، ܒܣ ܠܒܝܗܝ ܝܩܘܪܐ ܝܠܗ ܘܗܠܐ ܠܐ ܝܢܐ ܗܘܡܢܐ. ܘܐܝܐ ܠܡܐ ܡܕܡܚ ܠܗ؟ ܐܝܐ ܒܚܙܝܬܘܢ ܒܬܠܡܝ̈ܕܐ ܕܥܡܘܣ، ܐܢܝ ܒܬܪ ܨܠܘܬܐ ܕܡܪܢ، ܡܪܢ ܓܘܓ ܠܗ ܥܡܝܗܝ ܘܩܡ ܡܢܚܣ ܠܗܘܢ. ܐܡܝܪܗ ܩܐܠܗܘܢ ܝܐ ܣܟܠ̈ܐ ܘܝܩܘܪ̈ܐ ܕܠܒܐ ܓܘ ܗܝܡܢܘܬܐ. ܝܩܘܪ̈ܐ ܕܠܒܐ ܝܥܢܝ بطيئي القلوب في الإيمان. ܒܡܢܕܝܢ̈ܐ، ܐܡܝܪܗ ܩܐܠܗܘܢ ܒܡܢܕܝܢ̈ܐ ܟܠܗ ܕܗܘܡܙܡ ܠܗܘܢ ܢܒܝ̈ܐ، ܠܐ ܝܗܘܐ ܓܪܓ ܐܢܝ ܟܠ ܡܢܕܝ ܦܐܫ ܗܘܐ ܡܫܝܚܐ ܡܓܘܢܓܪܐ؟ ܓܘ ܠܘܩܐ 24. ܝܥܢܝ ܢܒܝ̈ܐ ܗܘܡܙܡܐ ܝܢܐ ܒܣ ܓܘܢܓܪܐ ܕܡܫܝܚܐ، ܐܚܬܘܢ ܩܡܘܕܝ ܝܬܘܢ ܥܓܘܒܐ ܐܝܓܗ ܕܗܘܐ ܠܗ ܐܗܐ ܡܢܕܝ؟ ܡܢ ܗܕܟܐ، ܒܬܪ ܕܚܙܐ ܠܗ ܙܒܘܢܘܬܐ ܕܗܝܡܢܘܬܐ، ܫܘܪܐ ܠܗ ܡܪܢ ܡܠܘܦܐ ܡܢ ܟܬܒ̈ܐ. ܐܝܓܗ ܕܝܬܘܢ ܒܚܙܝܐ ܚܕ ܐܢܫܐ ܙܒܘܢ ܝܠܗ ܒܗܝܡܢܘܬܐ، ܣܢܝܩܬܐ ܝܠܗ ܕܡܠܦܚ ܘܗܩܚ ܒܣ ܢܣܝܢܢ ܥܡ ܡܪܝܐ ܐܠܗܐ، ܕܚܝܐ ܥܡ ܡܪܝܐ ܐܠܗܐ، ܩܕ ܙܝܕ ܗܝܡܢܘܬܐ ܘܝܕܥ ܡܢ ܟܬܒܐ ܩܕܝܫܐ ܘܡܢ ܚܝܘܬܐ ܕܩܕܝܫ̈ܐ ܘܡܢ ܦܘܠܚܢܐ ܕܥܕܬܐ، ܒܬ ܙܝܕܐ ܗܝܡܢܘܬܐ ܕܐܗܐ ܒܪܢܫܐ. ܘܐܝܐ ܐܬܝܐ ܡܢ ܠܐ ܝܕܥܬܐ، ܡܢ ܠܐ ܦܪܡܝܬܐ، ܘܡܢ ܩܫܝܘܬܐ ܕܠܒܐ ܘܫܟܘܬܐ. ܐܝܢܐ ܐܝܬ ܥܕܢܬ̈ܐ ܐܝܬ ܗܝܡܢܘܬܐ ܡܝܬܬܐ. ܡܢܕܝ ܩܕܡܝܐ ܗܘܡܙܡ ܠܗ ܡܪܢ ܒܘܬ ܗܝܡܢܘܬܐ ܡܝܬܬܐ، ܘܡܘܚܙܝܐ ܠܗ ܕܠܐ ܟܠ ܐܠܝ ܐܡܪ ܡܪܝ ܡܪܝ ܒܬ ܥܒܪ ܡܠܟܘܬܐ ܕܫܡܝܐ، ܐܠܐ ܡܢ ܕܥܒܕ ܪܙܝܘܬܐ ܕܒܒܝ ܕܒܫܡܝܐ. ܐܝܐ ܗܝܡܢܘܬܐ ܡܝܬܬܐ ܝܠܗ. ܗܝܡܢܘܬܐ ܕܣܦܬ̈ܐ، ܡܘܕܝܬܐ. ܐܢ ܝܠܗ ܐܚܟܝ ܒܣܦܬ̈ܐ، ܐܗܐ ܗܝܡܢܘܬܐ ܡܝܬܬܐ ܝܠܗ. ܐܡܝܪܗ ܡܪܢ ܡܢܝ ܕܥܒܕ ܪܙܝܘܬܐ ܕܒܒܝ. ܪܙܝܘܬܐ ܕܒܒܝ ܡܘܕܝ ܝܠܗ؟ ܕܢܛܪܚ ܦܘܩܕܢ̈ܗ. ܘܦܘܩܕܢ̈ܐ ܡܘܕܝ ܝܢܐ؟ ܝܢܐ ܗܡܙܡܢ ܕܐܠܗܐ ܓܘ ܚܝܘܬܢ. ܕܦܠܚܚ ܒܝܗ، ܕܥܒܕ، ܕܦܠܚ ܒܗܡܙܡܢ. ܘܒܬܪ ܗܕܟ ܗܡܙܘܡܐ ܝܠܗ ܡܪܝ ܝܥܩܘܒ ܫܠܝܚܐ ܓܘ ܐܓܪܬܐ ܕܝܗ ܩܦܠܐܘܢ 12 ܒܐܡܪܐ ܝܠܗ، ܗܝܡܢܘܬܐ ܕܠܐ ܦܘܠܚܢܐ ܡܝܬܬܐ ܝܠܗ. ܐܘܦ ܙܐ ܓܘ ܝܥܩܘܒ 2:14 ܗܡܙܘܡܐ ܝܠܗ، ܒܐܡܪܐ ܝܠܗ: ܗܝܡܢܘܬܐ ܕܓܪܓ ܗܘܝ ܠܗ ܛܥܘܢܝܬ̈ܐ ܘܦܘܠܚܢܐ. ܘܗܡܙܘܡܐ ܝܠܗ ܡܪܝ ܦܘܠܘܣ ܓܘ ܐܓܪܬܐ ܕܪ̈ܗܘܡܝܐ 2:6. ܡܘܕܝ ܝܠܗ ܒܐܡܪܐ ܡܢ ܓܘܗ؟ ܐܝܓܗ ܕܝܠܗ 2:5 ܗܡܙܘܡܐ ܝܠܗ ܒܣ ܩܫܝܘܬܐ ܕܠܒܐ ܘܠܐ ܬܘܒܬܐ. ܒܐܡܪܐ ܐܢܬ ܠܐ ܝܘܬ ܬܘܘܒܐ، ܓܡܘܥܐ ܝܘܬ ܠܘܟ ܟܪܒܐ ܕܐܠܗܐ ܐܝܡܢ ܕܦܐܫ ܓܠܝܬܐ ܕܝܘܢܐ ܕܙܕܝܩܘܬܐ ܕܐܠܗܐ، ܦܝܫܬ ܕܝܢܐ ܐܠܐ ܬܘܒܬ. ܐܝܐ ܡܪܝ ܦܘܠܘܣ ܗܡܙܘܡܐ ܝܠܗ ܓܘ ܪ̈ܗܘܡܝܐ 5. ܓܘ ܪ̈ܗܘܡܝܐ ܩܦܠܐܘܢ 2 ܓܪܓܐ ܕ5 ܗܡܙܘܡܐ ܝܠܗ. ܓܘ ܪ̈ܗܘܡܝܐ ܩܦܠܐܘܢ 2 ܓܪܓܐ ܕ6 ܡܘܕܝ ܝܠܗ ܒܐܡܪܐ؟ ܡܟܡܘܪܐ ܒܐܡܪܐ ܐܠܗܐ ܒܬ ܦܪܥ ܠܟܠ ܐܢܫܐ ܐܝܟ ܦܘܠܚܢܗ. So ܠܐܟܐ ܡܚܙܬ ܠܝ ܐܢܬ ܗܝܡܢܘܬܘܟ. ܐܝܟ ܕܝܠܗ ܒܐܡܪܐ ܡܪܝ ܝܥܩܘܒ، ܒܐܡܪܐ ܐܢܐ ܒܬ ܡܚܙܢܘܟ ܒܦܘܠܚܢܝ ܗܝܡܢܘܬܝ. ܝܥܩܘܒ 2. ܘܐܝܐ ܒܓܘܓܐ ܝܠܗ ܡܢ ܗܡܙܡܢ ܕܡܪܝ ܦܘܠܘܣ ܒܐܡܪܐ ܒܬ ܦܪܥ ܠܟܠ ܐܢܫܐ ܐܝܟ ܦܘܠܚܢܗ. ܒܐܡܪܐ ܠܐܢܝ ܕܒܚܡܠܬܐ ܝܢܐ، ܝܥܢܝ بثبات، ܝܥܢܝ ܐܪܩܘܠܐ ܝܢܐ، ܝܥܢܝ ܟܠܝܐ ܝܢܐ، ܕܥܒܕܝ ܦܘܠܚܢ̈ܐ ܛܒ̈ܐ ܘܛܥܝ ܚܩܪܐ ܘܐܝܩܪܐ، ܠܐ ܡܝܘܬܘܬܐ ܒܬ ܝܗܒܠ ܚܝ̈ܐ ܠܥܠܡ. ܐܝܐ ܠܡܢܝ ܝܠܗ ܗܡܙܘܡܐ ܡܪܝ ܦܘܠܘܣ؟ ܩܐ ܪ̈ܗܘܡܝܐ ܝܠܗ ܐܝܐ ܐܓܪܬܐ. ܩܦܠܐܘܢ 9. ܒܐܡܪܐ ܐܢܝ ܕܐܪܩܘܠܐ ܝܢܐ ܘܒܥܒܕܐ ܝܢܐ ܦܘܠܚܢܐ ܛܒܐ ܘܛܥܘܝܐ ܝܢܐ ܚܩܪܐ ܘܐܝܩܪܐ، ܠܐ ܡܝܘܬܘܬܐ. ܒܐܡܪܐ ܒܦܝܫܐ ܝܗܒܠܬܐ ܐܠܗ ܚܝ̈ܐ. ܦܘܠܚܢ̈ܐ ܛܒ̈ܐ، ܐܢܝ ܝܢܐ ܦܘܠܚܢ̈ܐ ܕܗܝܡܢܘܬܐ. ܒܐܡܪܐ ܠܐܢܝ ܕܝܢܐ ܐܢܢܝ̈ܐ، ܝܥܢܝ أنانيين، ܘܠܐ ܫܠܡܢ̈ܐ ܠܫܪܪܐ، ܝܥܢܝ ܠܐ ܡܨܝܬܐ ܠܫܪܪܐ، ܐܠܐ ܦܠܚܝ ܥܘܠܐ، ܒܬ ܗܘܐ ܚܡܬܐ ܘܟܪܒܐ. ܬܐ ܡܚܙܝ ܠܝ ܠܐܟܐ ܗܝܡܢܘܬܐ ܕܝܘܟ ܐܝܟܐ ܒܬ ܢܒܠܐ ܠܘܟ؟ ܐܝܓܗ ܕܠܐ ܗܘܐ ܠܘܟ ܛܥܘܢܝܬ̈ܐ ܒܝܗ. ܐܝܐ ܝܠܗ ܗܝܡܢܘܬܐ ܕܝܘܚ ܡܟܪܘܙܐ ܒܣܗ ܐܚܘܢܘ̈ܬܝ ܐܚܢܢ. ܗܝܡܢܘܬܐ ܦܠܚܢܬܐ ܒܚܝܠܐ. ܗܝܡܢܘܬܐ ܕܡܚܝܐ. ܒܐܡܪܐ ܕܐܢܝ ܦܠܚܝ ܒܝܫܬܐ، ܒܐܡܪܐ ܝܠܗ ܓܘ ܪ̈ܗܘܡܝܐ ܩܦܠܐܘܢ 2:8، ܒܐܡܪܐ ܐܢܝ، ܒܐܡܪܐ ܠܝܬ ܠܗܘܢ ܚܝ̈ܐ ܘܠܐ ܗܘܝ ܠܗܘܢ ܚܝ̈ܐ. ܚܪܬܐ ܕܥܪܗ ܡܢܕܪܫ ܗܪ ܓܘ same ܩܦܠܐܘܢ، ܓܪܓܐ ܕ9، ܩܦܠܐܘܢ 2 ܐܝܟ ܕܐܡܝܪܢ، ܒܬ ܗܘܐ ܐܘܠܨܢܐ، ܝܥܢܝ ܐܝܩܘܬܐ ܘܓܘܢܓܪܐ ܠܟܠ ܚܕ ܕܦܠܚ ܒܝܫܬܐ، ܩܕܡܝܬܐ ܠܝܗܘܕܝܐ ܘܗܝܓܗ ܠܝܘܢܝܐ. ܝܥܢܝ ܩܕܡܝܬܐ ܕܐܢܝ ܕܝܢܐ ܝܗܘܕܝ̈ܐ ܕܐܡܝܪܗ ܗܘܝܐ ܝܢܐ ܟܪ̈ܣܛܝܢܐ، ܘܚܪܬܐ ܠܝܘܢܝ̈ܐ، ܐܢܝ ܕܐܡܝܪܗ ܗܘܝܐ ܝܢܐ ܟܪ̈ܣܛܝܢܐ. So ܠܐ ܝܠܗ ܫܪܛ ܐܡܪܬ ܠܝ ܐܢܬ ܗܘܡܢܬ، ܒܐܡܪܐ ܝܠܗ ܡܪܝ ܦܘܠܘܣ، ܡܚܙܬ ܠܝ ܦܘܠܚܢ̈ܐ ܕܝܘܟ ܡܘܕܝ ܝܢܐ. ܚܪܬܐ ܒܕܝܪܐ ܝܠܗ ܡܟܡܘܪܐ ܓܘ ܓܪܓܐ ܕ10، ܒܐܡܪܐ ܐܝܢܐ ܚܩܪܐ ܘܐܝܩܪܐ ܘܫܠܡܐ ܠܟܠ ܕܥܒܕ، ܟܠ ܕܦܠܚ ܛܒܬܐ، ܩܕܡܝܬܐ ܠܝܗܘܕܝܐ ܘܗܝܓܗ ܠܝܘܢܝܐ. ܒܐܡܪܐ ܣܒܒ ܠܝܬ ܡܫܦܪܬܐ ܠܟܣ ܐܠܗܐ. ܟܠ ܐܢܝ ܕܠܝܬ ܠܗܘܢ ܢܡܘܣܐ ܘܚܛܝ ܠܗܘܢ، ܕܠܐ ܢܡܘܣܐ ܒܬ ܬܠܩܝ. ܗܕܟܐ ܝܠܗ ܒܐܡܪܐ. ܒܐܡܪܐ ܝܠܗ ܚܪܬܐ ܒܕܝܪܐ ܝܠܗ ܓܘ ܓܪܓܐ ܕ13، ܡܘܕܝ ܝܠܗ ܒܐܡܪܐ؟ ܠܐ ܝܠܗ ܐܢܝ ܕܫܡܥܝ ܢܡܘܣܐ ܒܬ ܦܝܫܝ ܥܒܝܕܐ ܙܕܝܩ̈ܐ. ܘܐܢܬ ܡܘܕܝ ܐܡܪܬ؟ ܘܐܚܢܢ ܡܘܕܝ ܐܡܪܚ؟ ܗܝܡܢܘܬܐ ܝܠܗ ܡܢ ܫܡܥܬ ܢܬܐ، ܘܫܡܥܬ ܢܬܐ ܝܠܗ ܡܢ ܗܢܐ. ܫܡܥ ܠܘܟ ܢܡܘܣܐ. ܐܝܢܐ ܡܢܝ ܝܠܗ ܐܡܪ ܦܘܠܘܣ ܙܕܝܩܐ ܩܡ ܐܠܗܐ؟ ܐܠܐ ܐܢܝ ܒܐܡܪܐ ܕܢܛܪܝ ܢܡܘܣܐ ܒܬ ܦܝܫܝ ܥܒܝܕܐ ܙܕܝܩ̈ܐ. ܗܡܙܘܡܐ ܝܘܚ ܒܣ ܢܡܘܣܐ ܪܘܚܢܝܐ ܕܡܫܝܚܐ، ܠܐ ܝܘܚ ܗܡܙܘܡܐ ܒܣ ܢܡܘܣܐ ܕܡܘܫܐ. ܣܒܒ ܢܡܘܣܐ ܕܡܘܫܐ ܗܝܟ ܚܕ ܠܐ ܡܨܝ ܗܘܐ ܦܪܩ ܗܘܐ. ܢܡܘܣܐ ܕܥܬܝܩܬܐ، ܗܡܙܘܡܐ ܒܣ ܢܡܘܣܐ ܕܪܘܚܐ، ܢܡܘܣܐ ܕܡܫܝܚܐ، ܪܘܚܢܝܐ ܕܡܚܐ. ܝܥܢܝ ܒܐܡܪܐ ܠܐ ܝܠܗ ܐܢܬ ܫܡܥ ܠܗ ܢܡܘܣܐ، ܠܐ ܝܠܗ ܐܢܬ ܫܡܥ ܠܘܟ ܗܝܡܢܘܬܐ، ܐܠܐ ܗܘ ܕܒܢܛܪܐ ܝܠܗ ܗܝܡܢܘܬܐ، ܗܘ ܒܚܝܐ ܝܠܗ ܓܘ ܗܝܡܢܘܬܐ، ܗܘ ܒܬ ܦܐܫ ܩܪܝܐ ܙܕܝܩܐ. ܐܝܐ ܡܢ ܐܓܪܬܐ ܕܪ̈ܗܘܡܝܐ ܩܦܠܐܘܢ 2، ܘܐܝܬ ܪܒܐ ܡܙܒܛܝܬ̈ܐ ܓܘ ܕܐܝܐ ܐܓܪܬܐ ܥܠ ܦܘܠܚܢܐ ܕܗܝܡܢܘܬܐ، ܘܐܝܓܗ ܕܝܠܗ ܗܡܙܘܡܐ ܡܪܝ ܦܘܠܘܣ ܡܢ ܝܗܘܕܝ̈ܐ، ܘܐܝܓܗ ܕܝܠܗ ܗܡܙܘܡܐ ܡܢ Gentiles، ܝܢ ܛܝܦܐ. So ܠܐ ܚܒܛܚ ܠܗܘܢ ܓܪܓܐ ܒܚܕܕܐ. ܘܐܡܪܬ، ܘܓܪܓܐ ܕܡܦܠܘܚܐ ܝܠܗ ܩܐ ܫܪܥܬ ܘܗܡܙܡܬܐ ܕܢܡܘܣܐ، ܐܡܪܬ ܐܝ ܩܠܢ ܝܠܗ ܒܐܡܪܐ ܟܪܣܛܝܢܐ، ܠܐ ܝܠܗ ܒܦܘܠܚܢܐ. ܗܐ، ܕܘܠܗ ܒܕܝܪܐ ܒܐܡܪܐ ܩܐܠܘܟ ܠܐ ܝܠܗ ܒܦܘܠܚܢܐ ܕܢܡܘܣܐ ܕܡܘܫܐ، ܒܫܪܥܬ ܕܥܬܝܩܬܐ. ܡܟܡܠܘܢ ܓܪܓܐ ܐܝܓܗ ܕܝܬܘܢ ܒܫܩܠܐ، ܠܐ ܫܩܘܠܘܢ ܦܠܓܐ ܕܐܡܪܝ ܗܐ، ܗܐ، ܕܘܣ ܝܠܗ ܗܡܙܘܡܐ، ܕܘܠܗ ܒܐܡܪܐ ܠܐ ܝܠܗ ܒܢܡܘܣܐ. ܗܡ ܚܙܝ ܒܣ ܕܡܢܝ ܝܠܗ ܗܡܙܘܡܐ، ܒܐܡܪܐ ܠܐ ܒܦܘܠܚܢܐ، ܐܝܓܗ ܕܝܠܗ ܒܐܡܪܐ ܠܐ ܒܦܘܠܚܢܐ، ܝܥܢܝ ܒܐܡܪܐ ܠܐ ܒܦܘܠܚܢܐ ܓܘ ܟܪܣܛܝܢܘܬܐ ܚܣܝ. ܒܐܡܪܘܟ ܝܠܗ ܗܐ، ܠܐ ܒܦܘܠܚܢ̈ܐ، ܚܪܬܐ ܒܚܘܬܗ ܡܟܡܘܠܐ ܝܠܗ ܒܐܡܪܐ ܠܐ ܒܦܘܠܚܢ̈ܐ ܕܢܡܘܣܐ، ܕܫܪܥܬ ܕܡܘܫܐ. ܐܝ ܕܝܗܘܐ ܛܠܢܝܬܐ ܒܐܡܪܐ ܝܠܗ ܡܪܝ ܦܘܠܘܣ، ܐܢܝ ܕܝܗܘܐ ܪܡܙܐ، ܘܗܕܝܐ ܝܘܚ ܒܚܝܐ ܓܘ ܫܪܪܐ. So ܐܠ ܕܝܬܘܢ ܓܢܘܟܘܢ. ܠܐܟܐ ܒܚܙܝܐ ܝܬܘܢ ܐܗܐ ܗܝܡܢܘܬܐ ܡܬܐ ܩܕܡܝܬܐ، ܠܐ ܟܘܬ ܐܠܝ ܐܡܪ ܡܪܝ ܡܪܝ، ܡܪܝ ܝܥܩܘܒ ܒܐܡܪܐ ܝܠܗ ܐܢܐ ܡܚܙܢܘܟ ܦܘܠܚܢܝ ܒܗܝܡܢܘܬܝ، ܐܘܦ ܐܢܬ ܡܚܙܝ ܠܝ ܦܘܠܚܢܘܟ ܒܗܝܡܢܘܬܘܟ، ܣܒܒ ܐܡܝܪܗ ܡܪܢ ܡܢ ܛܥܘܢܝܬ̈ܐ ܒܬ ܝܕܥܝܬܘܢ ܠܗܘܢ. ܒܬ ܚܙܝ ܦܘܠܚܢܘܟܘܢ ܛܒ̈ܐ ܘܫܒܚܝ ܠܒܒܘܟܘܢ ܒܫܡܝܐ. ܒܐܡܪܐ ܝܠܗ ܡܪܝ ܝܥܩܘܒ ܗܝ ܗܝܡܢܘܬܐ ܕܠܝܬ ܠܗ ܦܘܠܚܢܐ ܡܝܬܐ ܝܠܗ. ܐܘܦ ܙܐ ܡܪܢ ܡܘܕܟܪܗ ܓܘ ܡܬܝ 7:22 ܒܐܡܪܐ ܡܢܝ ܕܫܡܥ ܐܢܝ ܗܡܙܡܢ̈ܐ ܘܥܒܕ ܠܗܘܢ. ܫܡܥ ܠܘܟ ܐܢܬ ܒܡܪܢ ܘܗܡܙܡܢ ܕܡܪܢ ܘܥܒܝܕܐ ܠܘܟ، ܒܐܡܪܐ ܗܘ ܓܘܪܐ ܒܬ ܦܐܫ ܩܪܝܐ ܓܘ ܡܠܟܘܬܐ ܕܫܡܝܐ. ܒܐܡܪܐ ܐܝܢܐ ܗܘ ܕܫܡܥ ܘܠܐ ܥܒܕ ܠܗܘܢ، ܗܘ ܙܥܘܪܐ ܒܬ ܦܐܫ ܩܪܝܐ، ܝܢ ܡܘܣܠܝܐ، ܝܢ ܟܘܦܐ. ܙܥܘܪܐ ܠܐܟܐ ܚܒܪܐ ܙܥܘܪܐ ܝܥܢܝ ܡܘܣܠܝܐ، ܝܥܢܝ ܪܘܦܐ ܩܡ ܬܪܥܐ. ܩܡܘ؟ ܣܒܒ ܫܡܥ ܠܗ ܘܠܐ ܥܒܕ ܠܗ. ܐܝܢܐ ܡܢ ܕܫܡܥ ܥܒܕ، ܒܐܡܪܐ ܒܐܫ ܕܘܡܝܐ ܐܝܟ ܐܢܫܐ ܕܒܢܝ ܠܗ ܒܝܬܐ ܥܠ ܣܝܠܐ، ܥܠ ܚܝܙܐ. So ܐܘ ܡܚܙܐ ܠܝ ܐܢܬ ܠܡܘܕܝ ܒܢܝܐ ܒܝܬܘܟ، ܥܠ ܩܝܐ ܕܒܢܝܐ، ܩܕ ܐܝܓܗ ܕܐܬܝ ܡܛܪܬܐ ܘܦܘܚܐ ܠܐ ܢܦܠܝ، ܝܢ ܒܢܝܐ ܗܝܡܢܘܬܘܟ ܥܠ ܡܪܝ ܡܪܝ ܐܚܟܝ. ܐܢܝ ܕܝܠܗ ܒܐܡܪܐ ܡܪܢ ܥܠ ܣܝܠܐ، ܘܝܢ ܥܠ ܚܝܙܐ، ܝܥܢܝ رمل. ܘܗܝ ܥܕܢܐ ܒܬ ܐܬܝ ܡܝܐ ܘܦܘܚܐ ܘܒܬ ܓܪܓܫܝ ܠܗ ܒܝܬܘܟ ܘܒܬ ܗܘܝܐ ܬܠܩܬܐ ܘܒܬ ܬܠܩܬ. ܘܐܝܬ ܙܐ ܚܕ ܦܨܠܐ ܕܗܝܡܢܘܬܐ ܐܚܘܢܘ̈ܬܝ، ܐܢܝ ܕܠܐ ܝܢܐ stable ܓܘ ܗܝܡܢܘܬܐ، ܝܥܢܝ ܠܐ ܝܢܐ ثابتين ܓܘ ܗܝܡܢܘܬܐ، ܪܒܐ ܓܠܕܐ ܟܦܪܝ. ܘܐܝܐ ܡܪܢ ܗܘܡܙܡ ܠܗ ܒܣ ܓܘ ܐܘܢܓܠܝܘܢ ܕܡܬܝ 13، ܐܝܓܗ ܕܗܘܡܙܡ ܠܗ ܓܘ ܡܬܠܐ ܕܙܪܥܢܐ. ܐܝܢܐ ܢܦܠ ܠܗ ܚܕܟܡܐ ܒܪ ܙܪܥܐ ܠܐܪܥܐ ܟܐܦܢܬܐ. ܐܢܝ ܕܝܠܗ ܡܪܢ ܒܕܝܪܐ ܥܒܕܐ explanation ܝܢ ܦܣܘܪܐ ܝܠܗ ܩܐ ܬܠܡܝ̈ܕܐ، ܒܐܡܪܐ ܝܠܗ ܐܝܐ ܐܪܥܐ ܟܐܦܢܬܐ، ܐܝܢܐ ܐܢܫ̈ܐ ܕܫܡܥ ܠܗܘܢ ܗܡܙܡܢ ܘܩܘܒܠܐ ܠܗܘܢ ܒܚܕܘܬܐ، ܩܘܒܠܐ ܠܗܘܢ. ܗܠܠܘܝܐ، ܐܚܢܢ ܩܘܒܠܢ، ܗܘܡܢܝ ܒܡܫܝܚܐ، ܐܢܐ ܗܕܝܐ ܕܝܠܝ ܡܫܝܚܐ، ܐܢܝ ܝܢܐ ܐܚܟܝ ܒܐܡܪܐ ܐܝܓܗ ܕܗܘܝܐ ܐܝܩܘܬܐ ܝܢ ܪܕܘܦܝܐ ܝܢ ܚܕ ܓܘܢܓܪܐ ܒܘܬ ܚܛܪ ܕܗܡܙܡܢ، ܓܠܕܐ ܟܦܪܝ. ܣܒܒ ܥܩܪܐ ܠܝܬ ܒܝܗ ܘܙܒܢܢܐ. ܝܕܥܬ ܩܡܘ ܥܩܪܐ ܠܝܬ ܒܝܗ؟ ܣܒܒ ܫܩܠ ܠܗ ܗܘ ܥܩܪܐ ܕܝܗ ܕܝܗܘܐ ܓܘ ܥܕܬܐ ܫܠܝܚܝܬܐ، ܫܒܝܩ ܠܗ ܘܚܫ ܠܗ ܛܘܝܐ ܩܐ ܓܢܗ ܡܒܘܥܐ ܕܡܝܐ ܕܠܐ ܢܛܪܝ ܡܝܐ. ܫܡܥܝܬܘܢ ܡܒܘܥܐ ܕܡܝܐ ܕܠܐ ܢܛܪܝ ܡܝܐ؟ آبار مشققة ܝܐܡܪܚ ܠܗܘܢ. ܝܥܢܝ ܐܝܢܐ ܡܒܘܥܐ ܫܠܝܦܐ ܕܠܐ ܢܛܪܝ ܡܝܐ، ܠܝܬ ܡܝܐ ܓܘܗ. ܐܢܝ ܝܢܐ ܙܒܢܢܝ̈ܐ ܝܢܐ، ܐܡܝܪܗ ܡܪܢ. ܒܐܡܪܐ ܣܒܒ ܐܪܥܐ ܠܝܬ ܒܝܗ، ܠܝܬ ܓܘܗ ܛܝܢܐ، ܝܠܗ ܟܐܦܐ، ܠܒܘ̈ܬܐ ܩܫܝ̈ܐ ܝܢܐ. ܓܠܕܐ ܟܦܪܝ، ܟܐ ܛܥܝ ܒܬܪ ܡܢܕܝ ܒܣܝܡܐ ܓܘ ܕܐܗܐ ܥܠܡܐ. ܚܕ ܥܕܢܐ ܕܗܩܝ ܠܗܘܢ ܡܢܕܝܢ̈ܐ ܒܣܝܡ̈ܐ ܐܚܟܝ. So ܐܝܐ ܝܠܗ ܐܢܝ ܕܫܡܥܝ ܗܡܙܡܢ ܕܗܝܡܢܘܬܐ ܠܐ ܝܠܗ stable، ܝܥܢܝ ܠܐ ܝܠܗ ثابت. ܚܙܬ ܗܪ ܥܒܪܗ ܓܘ ܚܕ ܐܝܩܘܬܐ، ܝܢ ܓܘ ܚܕ accident، ܝܢ ܓܘ ܚܕ ܡܪܥܐ، ܒܫܪܐ ܒܟܦܪܐ ܐܢܐ ܡܘܢ ܥܒܝܕܐ، ܘܐܢܐ ܡܪܝܐ ܐܠܗܐ ܩܡܘ ܥܒܕ ܠܗ ܗܕܟܐ ܒܝܝ، ܘܐܢܐ ܠܐ ܝܘܢ ܚܛܝܐ، ܘܐܢܐ ܐܗܐ ܡܪܥܐ ܡܐܝܟܐ ܐܬܐ ܠܗ ܒܪܝܫܝ، ܘܐܢܐ ܠܡܢܝ ܝܘܢ ܙܠܝܡܐ. So ܐܢܝ ܝܢܐ ܕܓܠܕܐ ܟܦܪܝ. ܚܪܬܐ ܡܪܢ ܗܘܡܙܡ ܠܗ ܙܐ، ܐܝܓܗ ܕܗܘܡܙܡ ܠܗ ܥܠ ܗܝܡܢܘܬܐ ܕܦܛܪܘܣ، ܡܢ ܩܕܡ ܦܐܫ ܗܘܐ ܕܒܝܩܐ ܡܪܢ، ܐܡܝܪܗ ܩܐ ܦܛܪܘܣ: ܗܐ ܣܛܢܐ ܒܛܠܒܐ ܝܠܗ ܕܫܐܫ ܠܘܟܘܢ ܐܝܟ ܚܛ̈ܐ، ܝܢ ܣܪܕ ܠܘܟܘܢ ܐܝܟ ܚܛ̈ܐ. ܐܝܢܐ ܐܢܐ ܛܠܒ ܠܝ ܒܘܬ ܚܛܪܘܟ ܕܠܐ ܒܨܪܐ ܗܝܡܢܘܬܘܟ. ܠܘܩܐ 22. ܠܐܟܐ ܒܚܙܝܐ ܝܬܘܢ ܡܪܢ ܛܠܒ ܠܗ ܒܘܬ ܚܛܪ ܕܐܢܝ ܘܒܘܬ ܚܛܪ ܕܝܢ ܕܠܐ ܒܨܪܐ ܗܝܡܢܘܬܢ ܐܝܓܗ ܕܥܒܪܚ ܓܘ ܓܘܪܒܐ. ܡܢ ܗܕܟܐ ܨܠܚ ܐܡܪܚ: ܝܐ ܡܪܢ، ܠܐ ܡܥܒܪܬ ܠܢ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ. ܝܥܢܝ ܐܘܦ ܐܢ ܥܒܪܚ ܓܘ ܓܘܪܒܐ ܐܢܬ ܒܬ ܦܨܬ ܠܢ. ܐܚܢܢ ܒܚܝܠܐ ܕܓܢܢ ܘܥܩܠܕܪܘܬܢ ܠܐ ܡܨܚ ܦܪܩܚ ܠܗ ܓܢܢ، ܠܐ ܒܗܝܡܢܘܬܢ ܘܠܐ ܒܝܕܥܬܢ ܘܠܐ ܒܥܩܠܕܪܘܬܢ، ܐܠܐ ܐܢܬ ܟܠܗ ܡܢܘܟ. ܐܢܬ ܡܙܝܕ ܠܢ ܗܝܡܢܘܬܐ، ܐܢܬ ܗܒܠ ܠܢ ܥܩܠܕܪܘܬܐ، ܟܠ ܡܢܕܝ ܡܢ ܟܣܠܘܟ ܐܬܐ. ܠܐ ܗܘܝܐ ܗܝܡܢܘܬܐ ܡܢ ܓܢܢ ܐܬܝܐ، ܒܚܫܒܐ ܕܐܢܬ ܗܡܢܬ. ܗܝܡܢܘܬܐ ܝܠܗ ܝܗܒܠܬܐ ܩܐܠܘܟ ܥܙܝܙܝ، ܒܐܘܪܚܐ ܕܫܦܩܬ. So ܠܐ ܥܒܕܬ ܫܘܗܪܐ ܒܓܢܘܟ ܕܠܐ ܢܦܠܬ. ܘܗܘܡܙܡ ܠܗ ܡܪܢ ܒܚܕܐ ܗܝܡܢܘܬܐ، ܗܘܡܙܡ ܠܗ ܡܪܝ ܦܘܠܘܣ ܒܚܕܐ ܗܝܡܢܘܬܐ ܐܝ ܕܝܠܗ ܕܣܪܘ ܣܪܘܬܐ ܕܗܝܡܢܘܬܐ، ܕܣܪܘܬ ܡܪܢ ܒܘܬ ܚܛܪ ܕܘܠܬܐ ܕܐܗܐ ܥܠܡܐ، ܐܝܟ ܕܝܗܘܕܐ ܕܣܘܦܝ ܠܗ ܠܡܪܐ ܒܘܬ ܚܛܪ ܕܥܠܡܐ. ܘܚܕܟܡܐ ܕܒܥܝ ܠܗܘܢ ܙܒܢܝ ܠܗ ܗܝܡܢܘܬܐ ܒܙܘܙ̈ܐ ܘܡܘܗܒ̈ܬܐ ܕܐܠܗܐ ܒܙܘܙ̈ܐ، ܡܐܟ ܣܝܡܘܢ ܚܪܫܟܪܐ. ܘܗܘܡܙܡ ܠܗ ܡܪܝ ܦܘܠܘܣ ܙܐ ܒܘܬ ܚܛܪ ܕܚܕܐ ܗܝܡܢܘܬܐ ܐܝ ܕܝܠܗ ܟܦܪܬܐ ܒܗܝܡܢܘܬܐ ܕܐܟܝ، ܐܝ ܕܝܠܗ ܒܘܫ ܐܢܢܩܝܬܐ. ܩܪܝܡܘܢ ܓܘ 1 ܛܝܡܬܐܘܣ ܩܦܠܐܘܢ 5 ܓܪܓܐ 8. ܡܘ ܝܠܗ ܒܐܡܪܐ؟ ܒܐܡܪܐ: ܐܢ ܐܝܬ ܚܕ ܕܠܐ ܬܓܒܪ ܐܢ ܕܝܗ، ܝܥܢܝ ܐܢ ܕܝܗ، ܡܐ ܐܢ ܕܝܗ ܝܥܢܝ ܒܢܝ̈ ܥܕܬܐ، ܘܒܘܫ ܪܒܐ ܒܢܘܢ̈ܐ ܕܒܝܬܗ، ܒܐܡܪܐ ܒܢܘܢ̈ܐ ܕܒܝܬܗ، ܗܘ ܕܣܪܝܒܘܗ ܝܠܗ ܗܝܡܢܘܬܐ، ܗܘ ܕܣܪܝܒܘܗ ܝܠܗ، ܟܦܝܪܐ ܝܠܗ ܒܗܝܡܢܘܬܐ، ܝܠܗ ܚܪܒܐ ܒܘܫ ܪܒܐ ܡܢ ܠܐ ܡܗܘܡܢܐ. ܚܙܝܡܘܢ ܠܐܟܐ ܡܘ ܝܠܗ ܒܐܡܪܐ. ܐܡܪܐ ܐܗܐ ܟܦܝܪܐ ܝܠܗ ܒܗܝܡܢܘܬܐ ܘܒܘܫ ܪܒܐ ܚܪܒܐ ܝܠܗ ܡܢ ܕܐܢܝ ܕܠܐ ܡܗܘܡ. So ܫܡܥ ܠܘܟܘܢ ܠܐܟܐ ܕܐܟܝ ܡܚܙܘܝܐ ܝܠܗ ܡܪܝ ܦܘܠܘܣ ܐܝܐ level ܕܣܪܘܬܐ ܕܗܝܡܢܘܬܐ. ܝܠܗ ܒܐܡܪܐ ܗܘ ܕܠܐ ܬܓܒܪ ܒܢܝ̈ ܒܝܬܗ ܘܠܒܢܝ̈ ܥܕܬܗ، ܠܐ ܗܘܐ ܗܫܝܪ ܐܠܝܗܝ ܘܠܐ ܐܟܠ ܠܚܡܐ ܕܝܗ. ܝܢ ܐܝܬ ܠܗ ܐܚܘܢܐ، ܚܬܐ ܣܢܝܩܐ، ܒܚܙܝܐ ܝܠܗ ܓܘ ܒܢܝ̈ ܥܕܬܐ ܣܢܝܩܐ، ܓܘ ܒܢܝ̈ ܒܝܬܗ، ܝܡܗ، ܒܒܗ، ܐܢܝ ܕܠܐ ܬܓܒܪ ܠܗܘܢ، ܒܐܡܪܐ ܐܘܐ ܟܦܝܪܐ ܝܠܗ ܒܗܝܡܢܘܬܐ ܘܝܠܗ ܒܘܫ ܚܪܒܐ ܡܢ ܚܕ ܠܐ ܡܗܘܡܢܐ، ܝܢ ܡܢ ܚܕ ܚܢܦܐ ܝܠܗ ܒܘܫ ܚܪܒܐ. ܐܘܐ ܢܦܝܠܐ ܝܠܗ ܡܢ ܗܝܡܢܘܬܐ ܝܥܢܝ. ܘܐܗܐ ܐܝܡܢ ܝܠܗ ܒܐܡܪܐ؟ ܐܝܟ ܕܝܠܗ ܗܡܙܘܡܐ ܒܣ ܕܐܪ̈ܡܠܝܬܐ ܘܝܬܘܡ̈ܐ ܗܡܙܘܡܐ ܝܠܗ ܡܪܝ ܦܘܠܘܣ. ܘܡܚܙܘܝܐ ܝܠܗ ܚܕܐ ܕܘܟܬܐ ܐܚܪܬܐ ܒܣ ܕܐܪ̈ܡܠܝܬܐ، ܐܢܝ ܕܝܗܒܠ ܠܗܘܢ ܩܘܠܐ ܕܦܝܫܝ ܐܪ̈ܡܠܝܬܐ ܐܝܟ ܕܝܢܐ، ܝܥܢܝ ܒܬܘܠܬܐ، ܚܝܝ ܚܝܘܬܐ ܕܒܬܘܠܘܬܐ، ܝܥܢܝ ܒܬܪ ܕܡܝܬ ܠܗ ܓܘܪܗ ܐܚܪܢܐ ܠܐ ܒܥܝ ܓܘܪܝ، ܗܘܐ ܐܚܟܝ ܗܘܐ ܦܠܚܐ ܩܐ ܚܩܪܐ ܕܡܪܢ، ܘܕܒܝܚܐ ܗܘܐ ܓܢܗ ܦܠܚܝ ܗܘܐ ܓܘ ܥܕܬܐ. ܒܐܡܪܐ ܝܠܗ ܒܘܬ ܚܛܪ ܓܘ 1 ܛܝܡܬܐܘܣ 5 ܒܐܡܪܐ ܝܠܗ ܐܝܟ ܕܐܢܝ ܐܝܢܐ ܒܛܪܢܐ ܥܠ ܡܫܝܚܐ، ܒܐܡܪܐ ܝܠܗ ܒܛܪܢܐ على المسيح، ܕܒܥܝ ܓܘܪܝ ܚܕܐ ܓܗܐ ܐܚܪܬܐ ܘܐܝܬ ܠܗܘܢ ܕܝܘܢ ܪܒܐ ܓܘܪܬܐ ܣܒܒ ܫܒܝܩ ܠܗܘܢ ܠܗܝܡܢܘܬܐ ܩܕܡܝܬܐ. ܐܘܦ ܙܐ ܗܘܡܙܡ ܠܗ ܒܣ ܡܪܝ ܦܘܠܘܣ ܒܣ ܡܚܒܬܐ ܕܙܘܙ̈ܐ ܐܝ ܕܝܠܗ ܟܠ ܒܝܫܬܐ. ܐܝܢ ܕܒܐܡܪܐ ܐܢ ܚܕܟܡܐ ܡܢ ܛܝܦ̈ܐ ܦܠܝܛ ܠܗܘܢ ܡܢ ܗܝܡܢܘܬܐ ܘܡܘܪܦܝ ܠܗܘܢ ܓܢܬ̈ܐ ܒܥܓܙܝܬ̈ܐ ܪܒܐ، ܝܥܢܝ بأوجاع كثيرة، ܝܥܢܝ ܒܫܗܘܬܝܬ̈ܐ ܗܡܙܘܡܢ. ܒܬܪ ܕܐܢܝ ܟܠܗ ܐܚܘܢܘ̈ܬܝ ܡܬܠܐ ܒܚܙܝܐ ܝܘܚ ܠܐ ܡܨܚ ܣܪܒܚ ܘܟܠܦܚ ܠܗ ܘܝܢ ܡܬܚ ܬܪܝ ܡܢܕܝܢ̈ܐ ܕܦܢܐ ܕܐܘܕܠܐ، ܝܠܗ ܝܢ ܦܠܝܚ ܠܗ ܗܝܡܢܘܬܐ ܘܦܘܠܚܢܐ. ܗܝܡܢܘܬܐ ܘܦܘܠܚܢܐ ܓܘܓܝ ܡܘܕܠܐ، ܐܝܢܐ ܡܐܟ ܦܓܪܐ ܘܪܘܚܐ. ܠܐ ܡܨܚ ܣܪܒܬ ܠܗܘܢ. ܐܝܟ ܕܝܠܗ ܡܪܝ ܝܥܩܘܒ ܙܐ ܡܚܙܘܝܐ، ܐܘܦ ܡܪܝ ܦܘܠܘܣ ܡܚܙܘܝܐ ܝܠܗ ܓܘ ܐܓܪܬܐ ܕܪ̈ܗܘܡܝܐ، ܓܘ ܓܠܛܝ̈ܐ، ܕܝܠܗ ܡܚܙܘܝܐ ܦܘܠܚܢܐ ܕܪܘܚܐ. الإيمان العامل ܒܐܡܪܐ ܝܠܗ بالمحبة. ܘܐܝܓܗ ܕܡܪܝ ܦܘܠܘܣ ܗܡܙܘܡܐ ܝܠܗ ܡܢ ܩܘܪ̈ܢܬܝܐ، ܐܢܫ̈ܐ ܕܩܘܪ̈ܢܬܝܐ، ܩܦܠܐܘܢ 2، ܩܦܠܐܘܢ 13، ܩܘܪ̈ܢܬܝܐ 2 ܩܦܠܐܘܢ 13 ܡܘ ܝܠܗ ܒܐܡܪܐ؟ ܐܝܓܗ ܕܝܠܗ ܡܢܚܘܣܐ ܒܐܡܪܐ ܝܠܗ ܣܚܨܝܡܘܢ ܓܢܘܟܘܢ، ܐܝܬܘܢ ܓܘ ܗܝܡܢܘܬܐ؟ ܙܐ ܡܪܝ ܦܘܠܘܣ ܐܢ ܐܢܝ ܕܘܢܐ ܗܘܡܢܐ ܝܢܐ ܒܡܫܝܚܐ ܘܕܘܢܐ ܓܘ ܥܕܬܐ ܒܚܝܐ، ܩܡܘ ܝܠܗ ܒܐܡܪܐ ܣܚܨܝܡܘܢ ܗܝܡܢܘܬܘܟܘܢ ܕܠܐ ܗܘܝܬܘܢ؟ ܩܡܘ ܝܠܗ ܒܐܡܪܐ ܣܚܨܝܡܘܢ ܗܝܡܢܘܬܘܟܘܢ؟ ܒܝܕܥܐ ܚܘܠܐ ܝܢܐ ܢܦܝܠܐ، ܦܝܫܐ ܝܢܐ ܓܘܪܒܐ، ܚܘܠܐ ܝܢܐ ܦܠܝܛܐ ܡܢ ܗܝܡܢܘܬܐ، ܚܝܫܐ ܝܢܐ ܒܬܪ ܚܕ ܗܪܛܝܩܘܬܐ. ܐܝܐ ܟܠܗ ܡܪܝ ܦܘܠܘܣ ܗܡܙܘܡܐ ܝܠܗ ܘܒܛܠܒܐ ܝܠܗ ܡܢܗ ܣܚܨܝ ܗܝܡܢܘܬܗ. ܒܐܡܪܐ ܣܚܨܝܡܘܢ ܓܢܘܟܘܢ، ܐܝܬܘܢ ܓܘ ܗܝܡܢܘܬܐ؟ ܘܐܢܐ ܒܬ ܒܩܪܢ ܡܢܘܟܘܢ ܐܚܘܢܘ̈ܬܝ، ܣܚܨܝܡܘܢ ܓܢܬܘܟܘܢ. ܐܝܬܘܢ ܓܘ ܗܝܡܢܘܬܐ؟ ܦܠܚܐ ܝܬܘܢ ܦܘܠܚܢܐ ܕܗܝܡܢܘܬܐ ܕܝܠܗ ܗܡܙܡܢ ܕܐܠܗܐ ܕܝܬܘܢ ܗܘܡܢܐ ܒܝܗ؟ ܒܚܝܐ ܝܬܘܢ ܐܝܐ ܗܝܡܢܘܬܐ ܟܠ ܝܘܡ ܓܘ ܚܝܘܬܘܟܘܢ، ܐܝ ܕܝܠܗ ܗܡܙܡܢ ܕܐܠܗܐ؟ ܓܢܓܘܪܐ ܝܬܘܢ، ܩܒܘܠܐ ܝܬܘܢ ܪܕܘܦܝܐ، ܨܠܘܝܐ ܝܬܘܢ، ܒܨܝܡܐ ܝܬܘܢ، ܒܩܪܝܐ ܝܬܘܢ ܟܬܒܐ ܩܕܝܫܐ، ܫܪܘܟܐ ܝܬܘܢ ܓܘ ܪܙܐ ܩܕܝܫܐ؟ ܚܝܘܬܐ ܕܗܝܡܢܘܬܐ ܡܘܕܝ ܝܠܗ؟ ܚܝܘܬܐ ܕܗܡܙܡܢ ܕܐܠܗܐ ܡܘܕܝ ܝܠܗ؟ ܕܐܟܝ ܒܓܪܘܣܐ ܗܝܡܢܘܬܘܟ؟ ܘܐܝ ܒܘܫ ܚܪܒܐ ܡܢܗ ܐܝ ܕܦܠܛܐ ܡܢ ܗܝܡܢܘܬܐ. ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ ܩܐ ܛܝܡܬܐܘܣ 1، ܩܦܠܐܘܢ ܕ4، ܒܐܡܪܐ ܓܘ ܕܪ̈ܐ ܐܚܪ̈ܝܐ ܒܬ ܐܬܝ، ܐܢܝ ܕܐܬܝ ܚܕܟܡܐ ܒܬ ܦܠܛܝ ܡܢ ܗܝܡܢܘܬܐ. ܒܚܫܐ ܝܢܐ ܒܪ̈ܘܚܬܐ ܡܬܠܩܢ̈ܐ، ܝܥܢܝ ܢܒܝ̈ܐ ܕܓܠ̈ܐ. ܕܪ̈ܐ ܐܚܪ̈ܝܐ، ܝܘܚ ܓܘ ܕܪ̈ܐ ܐܚܪ̈ܝܐ ܘܝܡܪܚ ܕܪ̈ܐ ܐܚܪ̈ܝܐ. ܡܢ ܝܘܡܐ ܕܦܠܛ ܠܗ ܡܪ ܠܘܬܪ ܘܙܢܓܠ ܝܠܗ ܘܟܠܒܢ ܝܢܐ، ܐܢܝ ܪ̈ܘܚܬܐ ܒܝܫ̈ܐ ܘܪܫܐ ܕܬܢܝܢܐ، ܕܐܝܬ ܠܗ ܫܒܥܐ ܪ̈ܫܢܐ، ܥܒܪܢ ܓܘ ܕܪ̈ܐ ܐܚܪ̈ܝܐ. ܕܚܫ ܠܗܘܢ ܪܒܐ ܒܬܪ ܡܠܦܢܘܬܐ ܕܕܘܓܠܐ ܘܡܠܦܢܘܬܐ ܕܚܝܘܬܐ ܕܒܘܣܡܐ ܘܠܐ ܬܝܒܘܬܐ، ܘܠܐ ܚܝܘܬܐ ܕܦܘܠܚܢܐ ܕܙܕܝܩܘܬܐ ܘܩܐ ܚܩܪܐ ܕܡܪܢ. ܣܒܒ ܟܐ ܣܪܒܝ ܠܦܘܠܚܢܐ ܕܦܝܫܝ ܦܠܝܚܐ ܩܐ ܚܩܪܐ ܕܡܪܢ. ܝܡܪܝ ܠܝܬ ܦܘܠܚܢܐ، ܝܠܗ ܟܠܗ ܒܗܝܡܢܘܬܐ. ܘܐܡܪܐ ܝܢܐ ܐܢܝ ܦܘܠܚܢ̈ܐ ܠܐ ܡܥܒܪܝ ܠܘܟ ܠܡܠܟܘܬܐ، ܘܝܠܗ ܕܘܓܠܐ. ܣܒܒ ܐܠܦ̈ܐ ܓܪ̈ܓܐ ܐܝܬܢ ܓܘ ܟܬܒܐ ܩܕܝܫܐ ܕܡܚܙܝܐ ܦܘܠܚܢܐ ܕܗܝܡܢܘܬܐ ܕܠܐ ܕܝܗ ܠܝܬ ܚܝ̈ܐ. ܘܒܪܢܫܐ، ܟܠ ܒܪܢܫܐ ܦܐܫ ܕܝܢܐ ܐܝܟ ܦܘܠܚܢܐ ܐܝܟ ܕܝܠܗ ܡܚܙܘܝܐ ܟܬܒܐ ܘܐܝܟ ܕܐܡܝܪܗ ܡܪܢ ܘܐܝܟ ܕܐܡܝܪܗ ܫܠܝܚ̈ܐ. ܘܗܝ ܗܝܡܢܘܬܐ ܕܠܝܬ ܠܗ ܛܥܘܢܝܬ̈ܐ، ܡܪܢ ܐܡܝܪܗ ܦܝܫܐ ܩܛܝܥܬܐ ܪܘܦܝܬܐ ܓܘ ܢܘܪܐ. ܘܐܝ ܐܘܦ ܡܪܝ ܝܘܚܢܢ ܡܥܡܕܢܐ ܐܡܝܪܐ ܠܗ. ܐܢ ܐܢܬ ܝܘܬ ܐܝܠܢܐ، ܠܐ ܥܒܕܬ ܫܘܗܪܐ. ܣܒܒ ܗܘ ܐܝܠܢܐ، ܗܘ ܦܥܘܐ ܕܠܐ ܡܝܛܘܢܝܬܐ ܡܪܢ ܒܬ ܩܛܥ ܠܗ ܒܪܦܝ ܠܗ. So ܠܐ ܥܒܕܬ ܫܘܗܪܐ ܒܓܢܘܟ ܕܝܘܬ ܙܪܝܥܐ ܓܘ ܐܝܠܢܐ ܩܕܝܫܬܐ ܕܙܝܬܐ. ܣܒܒ ܐܢ ܥܒܕ ܠܐ ܥܒܕ ܠܗ ܪ̈ܚܡܐ ܥܠ ܕܗܝ ܐܝܠܢܐ ܩܕܝܫܬܐ ܕܝܗܘܐ ܫܪܫܐ ܕܝܗ ܩܕܝܫܐ ܘܩܛܝܥܐ ܠܗ ܘܪܦܐ ܠܗ، ܘܡܝܬܐ ܠܘܟ، ܩܡ ܡܝܬܐ ܠܘܟ ܐܢܬ ܕܝܬ ܗܘܐ ܚܢܦܐ ܘܩܡ ܙܪܥ ܠܘܟ ܓܘ ܕܗܝ ܐܝܠܢܐ ܩܕܝܫܬܐ ܓܘ ܢܡܘܣܐ ܘܗܡܙܡܢ ܕܐܠܗܐ، ܠܐ ܥܒܕܬ ܫܘܗܪܐ ܒܓܢܘܟ. ܐܠܐ ܘܠܝܬܐ ܝܠܗ ܕܝܗܒܬ ܛܥܘܢܝܬ̈ܐ ܕܐܟܠܝ ܐܢܫ̈ܐ ܡܢ ܛܥܘܢܝܬ̈ܘܟ ܘܫܒܚܝ ܠܒܒܘܟܘܢ ܕܫܡܝܐ. So ܠܐ ܥܠܕܝܬ ܓܢܘܟ ܐܚܘܢܝ. ܘܝܕܥܚ ܕܪ̈ܐ ܐܚܪ̈ܝܐ ܪܒܐ ܒܬ ܦܠܛܝ ܡܢ ܗܝܡܢܘܬܐ. ܐܝܟ ܕܝܠܗ ܡܚܙܘܝܐ ܓܘ 2 ܬܣܠܘܢܝܩܝ 2. ܐܡܪܐ ܪܒܐ ܒܬ ܦܠܛܝ ܡܢ ܗܝܡܢܘܬܐ ܡܢ ܩܕܡ ܐܬܝܬܐ ܕܡܫܝܚܐ. ܐܡܪܐ ܠܐ ܐܬܐ ܡܪܢ ܐܠܐ ܐܬܐ ܩܕܡܝܬܐ ܕܪܩܘܒܠܝܐ. ܕܪܩܘܒܠܝܐ ܐܢܝ ܕܦܠܛܝ ܘܐܙܠܝ ܒܬܪ ܕܪܩܘܒܠܝܐ، ܒܬܪ Antichrist ܘܒܬܪ ܢܒܝ̈ܐ ܕܓܠܐ ܘܪ̈ܘܚܬܐ ܒܝܫ̈ܐ ܘܢܒܝ̈ܐ ܡܚܪܘܢ̈ܐ ܘܕܝܘܐ ܚܛܘܦ̈ܐ، ܐܕܝܘܡ ܝܘܡܐ ܒܚܙܝܐ ܝܘܚ ܒܫܡܐ ܕܡܫܝܚܐ ܕܝܢܐ ܐܡܪܐ ܝܢܐ ܐܚܢܢ ܝܘܚ ܢܒܝ̈ܐ ܘܟܣܠܢ ܝܠܗ ܙܕܝܩܘܬܐ ܘܐܢܝ 1600 ܫܢ̈ܐ ܐܚܢܢ we been deceived. ܘܗܕܝܐ Martin Luther ܘCalvin ܘܦܪܣܒܝܬܪ̈ܝܐ ܘܐܘܢܓܠܝ̈ܐ ܒܥܝ ܡܠܦܝ ܠܢ ܗܝܡܢܘܬܐ ܡܘܕܝ ܝܠܗ. ܚܘܫܘܢ ܥܙܝܙ̈ܐ، ܠܐ ܥܠܕܝܬܘܢ ܓܢܘܟܘܢ، ܩܪܝܡܘܢ ܟܬܒܐ ܩܕܝܫܐ ܕܝܕܥܝܬܘܢ، ܒܛܠܒܐ ܝܘܚ ܒܗܝܒܝ ܕܕܝܪܝܬܘܢ ܠܗܝܡܢܘܬܐ ܫܪܝܪܬܐ ܐܝ ܕܦܠܛ ܠܘܟܘܢ ܡܢ ܓܘܗ. ܣܒܒ ܐܚܢܢ ܒܢܝܐ ܝܘܚ ܠܗܝܡܢܘܬܐ ܕܫܠܝܚ̈ܐ، ܘܩܘܒܠܢ ܗܝܡܢܘܬܐ ܡܢ ܫܠܝܚ̈ܐ. ܐܢܬ ܡܢ ܡܢܝ ܕܩܘܒܠ ܗܝܡܢܘܬܘܟ؟ ܩܘܒܠܐ ܠܘܟ ܡܢ Calvin ܕܝܗܘܐ ܚܕ ܕܪܩܘܒܠܝܐ، ܩܘܒܠܐ ܠܘܟ ܡܢ Martin Luther ܕܝܗܘܐ ܚܕ ܕܪܩܘܒܠܝܐ ܘܡܘܚܪܡܐ، ܦܝܫܐ ܝܠܗ ܡܘܚܪܡܐ. ܩܘܒܠܐ ܠܘܟ ܡܢ Zwingli، ܗܘ ܕܝܗܘܐ ܚܕ ܡܢ group ܕܝܗ ܘܚܕ ܡܢ ܪܫܐ ܕܬܢܝܢܐ. ܡܢ ܕܐܢܝ ܩܘܒܠܐ ܠܘܟ، ܠܐ ܩܘܒܠܐ ܠܘܟ ܡܢ ܫܠܝܚ̈ܐ. ܐܚܢܢ ܐܠܐ ܐܕܝܘܡ ܝܘܡܐ ܣܝܡܝܕܐ ܫܠܝܚܝܐ ܘܥܕܬܐ ܒܓܘܓܐ ܝܠܗ. ܐܘܦܢ ܥܕܬܐ ܕܡܪܢ ܐܘܢ ܝܠܗ ܡܬܓܒܘܪܗ ܘܓܪܘܘܣܗ ܘܚܠܘܢܗ. ܐܝܬܠܢ ܙܒܘܢܝܬ̈ܐ، ܐܠܐ ܙܒܘܢܝܬ̈ܐ ܡܪܢ ܒܬ ܡܢܝ ܠܗܘܢ. ܐܚܢܢ ܓܪܓ ܗܘܚ ܙܒܘܢ̈ܐ، ܠܐ ܝܘܚ ܟܡܝܠ̈ܐ. ܣܒܒ ܐܢܐ ܚܕܢ ܒܙܒܘܢܝܬ̈ܝ ܐܝܟ ܕܐܡܪܐ ܝܠܗ ܡܪܝ ܦܘܠܘܣ، ܣܒܒ ܟܐ ܚܙܢ ܦܘܠܚܢܐ ܕܐܠܗܐ ܓܘ ܚܝܘܬܝ. ܐܡܪܐ ܝܠܗ ܓܘ ܥܒܪ̈ܝܐ، ܥܠ ܕܐܢܝ ܕܦܠܛܝ ܡܢ ܗܝܡܢܘܬܐ، ܐܡܪܐ ܝܠܗ ܐܝܢܐ ܙܕܝܩܐ ܒܗܝܡܢܘܬܐ ܒܬ ܚܝܐ، ܒܬ ܚܝܐ. ܠܐ ܐܚܟܝ ܒܗܝܡܢܘܬܐ ܒܬ ܡܘܕܐ. ܒܗܝܡܢܘܬܐ ܒܬ ܚܝܐ، الإيمان العامل بالمحبة، ܝܥܢܝ ܦܠܚܬ ܚܝܬ ܠܗ ܗܡܙܡܢ ܕܐܠܗܐ، ܝܐܡܪܚ ܗܡܙܡܢ ܕܚܝ̈ܐ، ܝܥܢܝ كلمة الحياة، وحياة هي عبارة عن عمل وإيمان. ܠܐ ܝܠܗ ܐܚܟܝ ܗܡܙܡܢ، ܐܘ ܚܝ̈ܐ ܗܐ ܐܝܬ، ܐܝܢܐ ܠܐ ܦܠܚܬ ܕܐܟܝ ܦܚܠܬ، ܕܐܟܝ ܦܫܬܬ. ܘܐܢܝ ܡܢܕܝܢ̈ܐ ܥܒܕܬ ܠܗܘܢ ܒܗܝܡܢܘܬܐ، ܟܠ ܡܢܕܝ ܓܘ ܚܝܘܬܘܟ ܥܒܕܬ ܠܗ ܗܝܡܢܘܬܐ. ܟܠ ܦܘܠܚܢܐ ܦܠܚܬ ܠܗ، ܟܐ ܦܠܚܝ ܗܝܡܢܘܬܐ ܘܦܘܠܚܢܐ ܟܐ ܦܠܚܝ ܡܘܕܠܐ. ܐܡܪܐ ܝܠܗ ܡܪܝ ܦܘܠܘܣ، ܐܝܢܐ ܙܕܝܩܐ ܒܬ ܗܝܡܢܘܬܐ ܒܬ ܚܝܐ، ܘܐܢ ܦܠܛ ܠܗ، ܠܐ ܚܕܝܐ ܒܝܗ ܓܢܝ. ܥܒܪ̈ܝܐ 10:38. ܝܥܢܝ ܦܠܛܬܐ ܕܗܝܡܢܘܬܐ ܘܦܠܛܬܐ ܕܐܢܫܐ ܙܕܝܩܐ ܡܢ ܗܝܡܢܘܬܐ ܕܚܝܐ ܠܗ. ܘܒܚܙܝܐ ܝܘܚ ܠܐܟܐ ܡܗܘܡܢܐ ܡܨܐ ܢܦܠ ܡܢ ܫܦܩܬ ܘܡܨܐ ܦܠܛ ܡܢ ܗܝܡܢܘܬܐ. ܘܡܕܟܘܪܐ ܝܠܗ ܡܪܝ ܦܘܠܘܣ ܪܒܐ ܕܘܟܢ̈ܐ ܐܢܝ ܕܩܡ ܫܒܩܝ ܠܗ، ܐܡܪܐ ܘܡܘܚܒ ܠܗܘܢ ܠܥܠܡܐ. ܐܢܝ ܕܐܠܗܐ ܟܣܐ ܠܗ ܐܡܪܐ. ܘܗܠ ܐܕܝܘܡ ܝܘܡܐ ܐܡܪܐ ܡܪܝ ܦܘܠܘܣ ܒܟܝܐ ܝܘܢ ܥܠܝܗܝ، ܡܘܚܒ ܠܗܘܢ، ܐܝܢܐ ܕܪܩܘܒܠܝ̈ܐ ܕܨܠܝܒܐ ܕܡܪܢ ܒܩܪܝܐ ܝܠܗ. هم أعداء صليب المسيح. ܐܢܝ ܕܡܘܚܒ ܠܗܘܢ ܥܠܡܐ، ܡܘܚܒ ܠܗܘܢ ܫܗܘܬܝܬ̈ܐ ܕܥܠܡܐ، ܐܢܝ ܕܢܦܝܠܐ ܝܢܐ ܡܢ ܫܦܩܬ ܘܡܢ ܗܝܡܢܘܬܐ ܘܡܢ ܟܠ ܡܢܕܝ. ܣܒܒ ܗܝܡܢܘܬܐ ܠܐ ܝܠܗ ܐܚܟܝ ܡܘܕܝܬܐ، ܗܝܡܢܘܬܐ ܝܠܗ ܚܝ̈ܐ ܕܗܝܡܢܘܬܐ. ܩܡܘܕ؟ ܚܙܝ ܦܘܠܚܢ̈ܘܟܘܢ ܛܒ̈ܐ ܘܫܒܚܝ ܠܒܒܘܟܘܢ ܡܢܝ؟ ܓܘ ܫܡܝܐ. ܦܝܫܐ ܕܩܪܝܐ ܘܐܝܬܠܘܟ message ܩܕ ܫܒܚܝ ܒܦܘܠܚܢ̈ܐ ܕܦܠܚܬ ܠܗܘܢ ܐܢܝ ܕܡܪܢ ܒܝܗܒܠ ܠܗܘܢ ܩܐܠܘܟ. ܠܐ ܡܢ ܓܢܘܟ ܦܠܚܬ ܠܗܘܢ. ܐܢܝ أعمال ܠܐ ܝܢܐ ܡܢ بر الذاتي ܐܝܟ ܕܝܢܐ ܒܩܪܝܐ. ܐܢܝ أعمال ܒܐܬܝܐ ܝܢܐ ܐܝܟ ܕܪܙܝܘܬܐ ܕܡܪܢ، حسب مشيئة الله. مخلوقين، ܐܡܪܐ ܝܠܗ ܦܝܫܚ ܒܪܝܐ ܒܡܫܝܚܐ لأعمال صالحة. ܘܚܙܐ ܠܘܟܘܢ ܡܪܝ ܦܘܠܘܣ ܐܡܪܐ ܘܠܐܢܝ ܕܒܚܡܠܐ ܝܢܐ، ܒܚܡܠܬܐ ܝܥܢܝ ܒܥܪܩܠܬܐ، ܒܥܒܕܐ ܝܢܐ ܦܘܠܚܢ̈ܐ ܛܒ̈ܐ، ܛܥܘܝܐ ܝܢܐ ܚܩܪܐ ܘܐܝܩܪܐ. ܚܩܪܐ ܘܐܝܩܪܐ، of course. ܣܒܒ ܓܢܓܪܬ ܠܐܟܐ ܒܩܒܠܬ ܪܕܘܦܝܐ، ܚܪܬܐ ܦܝܫܬ ܚܩܝܪܐ ܥܡ ܡܪܢ. ܥܒܪܚ ܓܘ ܕܗܘ subject ܐܚܪܢܐ ܐܝ ܕܝܠܗ ܓܪܘܣܬܐ ܓܘ ܗܝܡܢܘܬܐ، النمو في الإيمان. ܣܒܒ ܓܘ ܕܐܢܝ ܫܘܬܦܘܝܬ̈ܐ ܦܪܣܒܝܬܪܝܐ ܘܐܘܢܓܠܝܐ ܠܝܬ ܓܪܘܣܬܐ. ܩܡܘ ܝܢܐ ܠܝܬ النمو في الإيمان؟ ܩܡܘ ܝܠܗ؟ إيمان ܝܠܗ إيمان، ܕܘܬ ܗܘܡܢܐ ܘܦܪܩܬܐ ܝܠܗ. آمن فتخلص، that's it. فقط آمن فتخلص، ܦܪܩܬܐ ܝܠܗ. As soon as ܠܐܟܐ ܒܚܬܡܘܬ، ܝܥܢܝ ܠܝܬ ܓܪܘܣܬܐ، ܝܥܢܝ ܗܝܡܢܘܬܐ ܝܠܗ ܚܕ level. ܘܐܝܗܐ ܡܠܦܢܘܬܐ ܝܠܗ ܚܠܛܐ ܘܝܠܗ ܕܘܓܠܐ. ܩܡܘ؟ ܣܒܒ ܐܢ ܡܪܝܐ ܐܠܗܐ ܙܪܥ ܠܗ ܒܪܙܪܥܐ ܓܘܘܟ، ܠܐ ܓܪܘܣܐ ܗܘܝܐ ܐܝܠܢܐ، ܘܐܗܐ ܓܪܘܣܬܐ ܒܬ ܐܬܝܐ ܡܢ ܓܪܘܣܬܐ ܕܗܝܡܢܘܬܘܟ. ܘܒܚܙܝܐ ܝܬܘܢ ܙܒܘܢܘܬܐ ܕܐܢܫ̈ܐ ܕܩܕܡ ܗܕܟ ܕܩܪܝܐ ܠܢ، ܝܗܒܠܢ ܛܘܦܣܐ ܐܠܗ ܕܐܟܝ ܝܢܐ ܡܪܢ ܓܪܘܣܗ ܝܠܗ ܒܗܝܡܢܘܬܐ. ܟܠ ܡܢܕܝ ܕܥܒܪܬ ܒܝܗ ܓܘ ܚܝܘܬܘܟ ܝܠܗ ܓܪܘܣܘܟ ܝܠܗ ܕܝܕܥܬ ܠܗ ܐܠܗܐ ܒܘܫ ܪܒܐ ܘܩܪܒܢܬ ܡܢܗ، ܣܒܒ ܝܕܥܬܐ ܕܐܠܗܐ ܠܐ ܝܠܗ ܒܗܡܙܡܢ ܐܚܟܝ. ܗܘ ܕܒܝܕܥ ܚܕ ܦܪܨܘܦܐ ܒܚܝܐ ܡܢܗ ܘܒܓܘܓ ܡܢܗ ܘܒܫܩܠ ܘܐܟܠ، ܐܟܠ ܫܬܐ ܡܢܗ ܘܒܬ ܐܬܐ ܟܣܠܗ ܠܒܝܬܐ. ܗܕܟ ܐܘܦ ܗܝܡܢܘܬܐ ܝܠܗ ܐܬܝܬܐ ܠܥܕܬܐ، ܫܩܠܬܐ ܦܓܪܐ ܕܡܐ ܕܡܪܢ، ܡܘܕܝܬܐ، ܡܟܪܙܬܐ، ܣܚܒܪܬܐ ܕܡܪ̈ܥܢܐ، ܗܝܪܬܐ ܕܡܣܟܢ̈ܐ، ܐܗܐ ܝܠܗ ܓܪܘܣܬܐ ܓܘ ܗܝܡܢܘܬܐ ܘܚܝܬܐ ܕܗܡܙܡܢ ܕܐܠܗܐ. ܠܐܟܐ ܒܚܝܐ ܝܘܬ ܓܘ ܗܝܡܢܘܬܐ، ܗܘ ܕܝܘܬ ܓܘ ܗܝܡܢܘܬܐ. ܘܢܛܪܬܐ ܕܐܢܫܐ ܓܢܗ ܡܢ ܒܝܫܘܬܐ ܘܫܗܘܬܝܬ̈ܐ ܕܐܗܐ ܥܠܡܐ. ܐܡܪܐ ܝܠܗ ܡܪܝ ܦܘܠܘܣ ܥܠ ܓܪܘܣܬܐ ܕܗܝܡܢܘܬܐ ܩܐ ܐܢܫ̈ܐ ܕܬܣܠܘܢܝܩܝ، ܡܘܕܝ ܒܐܡܪܐ؟ ܒܐܡܪܐ ܫܟܘܪܐ ܝܘܚ ܠܐܠܗܐ ܒܟܠ ܥܕܢܐ ܡܢ ܓܒܐ ܕܝܘܟܘܢ ܝܐ ܐܚܘܢܘ̈ܬܝ، ܣܒܒ ܒܗܝܡܢܘܬܘܟܘܢ ܒܙܝܕܐ ܝܬܘܢ ܪܒܐ، ܒܙܝܕܐ ܝܬܘܢ ܪܒܐ. ܡܪܝ ܦܘܠܘܣ ܡܘܕܝ ܗܡܙܘܡܐ؟ ܐܚܢܢ ܗܘܡܢܚ ܒܡܫܝܚܐ، ܩܡܘ ܓܪܓ ܙܝܕܚ ܒܗܝܡܢܘܬܢ؟ ܠܐ، ܒܐܡܪܐ ܓܪܓ ܙܝܕܝܬܘܢ ܒܗܝܡܢܘܬܐ. ܣܒܒ ܐܝܟܐ ܕܝܬܘܢ ܒܙܝܕܐ ܒܗܝܡܢܘܬܐ، ܒܘܫ ܝܬܘܢ ܓܪܘܣܐ ܓܘ ܗܡܙܡܢ ܕܐܠܗܐ ܘܓܘ ܝܕܥܬܐ ܕܡܫܝܚܐ. ܣܒܒ ܡܢ ܟܠ ܓܒܢ̈ܐ ܓܪܘܣܐ ܝܬܘܢ، ܟܡܐ ܕܓܪܘܣܐ ܐܝܠܢܐ ܛܥܘܢܝܬ̈ܐ ܒܝܗܒܐ. ܐܢ ܝܠܗ ܗܠܐ ܫܬܠܐ ܙܥܘܪܐ، ܠܐ ܝܗܒܐ ܛܥܘܢܝܬ̈ܐ، ܣܒܒ ܙܥܘܪܬܐ ܝܠܗ. ܐܝܢܐ ܐܝܓܗ ܕܓܪܘܣܐ ܗܘܝܐ ܐܝܠܢܐ ܒܫܪܝ ܝܗܒܐ ܛܥܘܢܝܬ̈ܐ، ܘܟܡܐ ܕܓܪܘܣܐ ܒܘܫ ܒܝܗܒܐ ܛܥܘܢܝܬ̈ܐ ܪܒܐ ܕܐܟܠܝ ܡܢܗ ܘܫܬܝ ܘܫܒܚܝ ܠܡܪܝܐ ܐܠܗܐ ܥܠ ܕܐܢܝ ܛܥܘܢܝܬ̈ܐ ܕܝܗܒ ܠܗܘܢ. ܘܗܕܟܐ ܐܡܝܪܗ ܩܐ ܐܢܫ̈ܐ ܕܩܘܪ̈ܢܬܝܐ، ܩܘܪ̈ܢܬܝܐ 2، ܩܦܠܐܘܢ 8، ܡܘ ܐܡܝܪܗ؟ ܒܐܡܪܐ ܝܠܗ ܗܪ ܕܗܝ ܗܡܙܡܢ، ܒܐܡܪܐ ܝܠܗ ܐܚܬܘܢ ܐܢܫ̈ܐ ܩܘܪ̈ܢܬܝܐ ܕܝܬܘܢ ܒܙܝܕܐ ܓܘ ܗܝܡܢܘܬܐ. ܩܘܪ̈ܢܬܝܐ 2 ܐܝܟ ܕܐܡܪܢ، ܩܦܠܐܘܢ 8 ܓܪܓܐ ܕ7. ܗܝܡܢܘܬܐ ܝܠܗ ܚܕ ܡܢ ܡܘܗܒ̈ܬܐ. ܐܝܟ ܟܠ ܡܘܗܒ̈ܬܐ ܕܝܢܐ، ܚܘܒܐ، ܗܝܒܝ. ܐܝܢܐ ܝܕܥܝܬܘܢ ܚܕ ܡܢܕܝ، ܐܕܝܐ ܒܬ ܥܒܪܚ ܒܝܕܥܝܬܘܢ، you might be surprised about it. ܕܐܡܪܢ ܐܘܓܢ ܐܝ ܝܕܥܚ ܠܗ. But ܒܚܙܝܬܘܢ، ܐܕܝܐ ܒܗܡܙܡܚ ܒܣܘ ܒܘܬ ܗܝܡܢܘܬܐ ܘܚܘܒܐ ܘܗܝܒܝ. ܢܛܪܬܐ ܕܗܝܡܢܘܬܐ ܘܥܪܩܠܬܐ ܓܘ ܗܝܡܢܘܬܐ، الثبات في الإيمان. ܚܙܐ ܠܢ ܐܚܢܢ ܩܕܡ ܚܕܟܡܐ ܟܡܐ ܐܢܫ̈ܐ ܢܦܠ ܠܗܘܢ ܡܢ ܗܝܡܢܘܬܐ ܡܢ ܣܒܒ ܒܠܘܢܘܬܐ ܘܫܗܘܬܝܬ̈ܐ ܕܓܢܗ، ܡܢ ܣܒܒ ܡܚܒܬܐ ܕܥܠܡܐ ܘܡܚܒܬܐ ܕܙܘܙܐ، ܘܠܐ ܡܫܬܡܥܢܘܬܐ ܘܠܐ ܦܘܠܚܢܐ ܒܗܡܙܡܢ، ܠܐ ܦܘܠܚܢܐ ܕܗܝܡܢܘܬܐ ܘܠܐ ܛܥܘܢܝܬ̈ܐ ܓܘ ܗܝܡܢܘܬܐ، ܘܐܢܝ ܕܝܢܐ ܒܓܘܓܐ ܦܓܪܐ. ܡܢܝ ܒܬ ܝܗܒܠ ܦܘܠܚܢܐ؟ ܗܝܡܢܘܬܐ ܕܐܟܝ ܦܠܚܐ ܐܢ ܐܢܬ ܠܐ ܓܘܓܬ ܒܪܘܚܐ؟ ܩܕ ܓܘܓܬ ܒܪܘܚܐ ܓܪܓ ܗܡܢܬ ܒܦܘܠܚܢܐ ܕܪܘܚܐ ܘܒܚܝܬ ܠܗܘܢ. So ܒܐܡܪܐ ܝܠܗ ܡܪܝ ܦܘܠܘܣ ܒܘܬ ܓܢܗ ܓܘ ܛܝܡܬܐܘܣ 2، ܡܘܟܡܠ ܠܝ ܚܦܝܛܘܬܐ، ܚܦܝܛܘܬܐ ܝܥܢܝ سعي، ܝܥܢܝ جهاد. ܘܢܛܪ ܠܝ ܠܗܝܡܢܘܬܐ، ܢܛܪ ܠܝ ܠܗܝܡܢܘܬܐ، ܘܚܪܬܐ ܦܝܫ ܠܗ ܡܘܬܒܐ ܩܐܠܝ ܟܠܝܠܐ ܕܙܕܝܩܘܬܐ. ܝܥܢܝ ܟܠܝܠܐ ܠܐ ܚܕܬ ܒܝܗ، ܗܠ ܐܝܓܗ ܕܡܟܡܠܬ ܠܗ ܗܘ ܡܢܕܝ ܕܡܪܢ ܩܪܝܘܟ ܝܠܗ ܐܠܗ. ܬܡܐ ܥܒܕܬ ܫܘܗܪܐ. ܐܝܓܗ ܕܡܟܡܠܬ ܠܗ ܟܠ ܡܢܕܝ ܕܦܝܫܐ ܝܠܗ ܝܗܒܐ ܩܐܠܘܟ ܡܢ ܦܘܠܚܢܐ ܕܗܝܡܢܘܬܐ ܕܦܠܚܬ ܠܗ ܘܡܟܡܠܬ ܠܗ ܩܕ ܠܒܫܬ ܠܗ ܟܠܝܠܐ. ܩܡ ܗܕܟ ܠܐ ܝܗܘܐ ܒܘܫ ܨܦܝܝ ܡܪܝ ܦܘܠܘܣ ܕܝܗܘܐ ܚܙܝܐ ܠܡܪܢ ܘܗܡܙܡ ܡܪܢ ܘܚܙܘܐ ܘܦܘܠܚܢ̈ܐ ܕܚܝܠܐ ܘܥܓܒܘܝܬ̈ܐ ܘܡܟܪܙܬܐ ܘܢܒܝܘܬܐ. ܐܝܐ ܟܠܗ ܡܪܝ ܦܘܠܘܣ ܒܐܡܪܐ ܝܠܗ، ܚܕ ܕܘܟܬܐ ܒܐܡܪܐ ܝܠܗ، ܐܢܐ ܒܓܢܝ ܐܢܝ ܟܠܗ ܝܘܢ ܗܫܝܪ ܕܠܐ ܢܦܠܢ. ܩܡܘ؟ ܒܐܡܪܐ ܟܐ ܙܒܛܢܢ ܠܦܓܪܝ ܘܛܚܛܚܢ ܕܠܐ ܦܝܫܢ ܐܢܐ ܒܬܪ ܕܡܘܟܪܙ ܠܝ ܩܐ ܐܚܪܢܐ، ܐܢܐ ܦܝܫܢ ܪܘܦܐ ܩܡ ܬܪܥܐ. أنا أكون مرفوض من الإيمان. ܣܒܒ ܠܐ ܝܠܗ ܕܡܟܪܙܬ، ܐܢܝ ܝܢܐ ܡܘܗܒ̈ܬܐ ܒܝܗܒܠ ܠܗܘܢ ܡܪܝܐ ܐܠܗܐ ܩܐ ܒܢܝܢܐ ܕܥܕܬܐ. So ܠܐ ܥܒܕܬ ܫܘܗܪܐ ܒܡܢܕܝ ܕܠܐ ܝܠܗ ܕܝܘܟ. ܘܠܐ ܥܒܕܬ ܐܝܟ ܕܗܘ ܐܢܫܐ ܕܫܩܠ ܠܗ ܘܥܒܕ ܫܘܗܪܐ ܐܝܟ ܕܠܐ ܝܠܗ ܫܩܝܠܐ. ܐܠܐ ܫܒܚܬ ܠܡܪܝܐ ܘܥܒܕ ܡܟܝܟܐ. ܒܐܡܪܐ ܝܠܗ ܡܪܝ ܦܘܠܘܣ ܓܘ ܩܘܠܣܝ̈ܐ 1، ܩܦܠܐܘܢ 23: ܥܪܩܠܝܬܘܢ ܒܗܝܡܢܘܬܘܟܘܢ ܘܗܘܝܬܘܢ ܟܠܝܐ ܓܘ ܩܘܠܐ، ܗܘܝܬܘܢ ܟܠܝܐ ܩܘܝܐ ܠܒܢܝܬܘܟܘܢ، ܠܐ ܦܝܫܝܬܘܢ ܫܥܝܫܐ ܡܢ ܗܝܒܝ ܕܐܘܢܓܠܝܘܢ. ܐܗܐ ܝܠܗ ܐܘܢܓܠܝܘܢ ܕܫܡܥ ܠܘܟܘܢ، ܕܦܝܫܐ ܝܠܗ ܡܘܟܪܙܐ ܓܘ ܟܠܗ ܒܪܝܬܐ ܬܚܘܬ ܫܡܝܐ. ܗܘܝܬܘܢ ܟܠܝܐ ܓܘ ܗܝܡܢܘܬܘܟܘܢ ܘܥܪܩܠܝܬܘܢ ܒܝܗ. ܩܡܘ ܥܪܩܠܝ ܒܝܗ؟ ܐܢ ܝܢܐ ܐܚܪܢܐ ܗܘܡܢܐ، ܡܘ ܒܥܪܩܠܝ ܒܝܗ؟ ܝܥܢܝ ܟܠ ܡܢܕܝ ܡܪܕܘܦܝܐ، ܟܡܪ̈ܝܬܐ، ܥܝܩܘܝܬ̈ܐ ܒܬ ܥܒܪܬ ܠܐ ܟܦܪܬ. ܚܘܒܐ ܕܐܗܐ ܥܠܡܐ ܠܐ ܓܪܫ ܠܘܟ ܐܠܗ. ܒܠܘܢܘܬܘܟ ܘܡܚܒܬܐ ܕܫܗܘܬܝܬ̈ܐ ܕܙܢܝܘܬܐ ܘܕܢܩܒܐ ܘܕܩܘܡܪ، ܐܢܐ ܠܐ ܓܪܫܝ ܠܘܟ، ܐܠܐ ܐܪܩܠ ܒܗܝܡܢܘܬܘܟ ܩܕܝܫܬܐ ܘܫܒܘܩ ܠܗ ܕܠܐ ܢܘܡܐ ܩܐ ܝܘܡܐ ܐܚܪܝܐ ܐܝܓܗ ܕܟܠܬ ܩܐ ܡܫܝܚܐ. ܐܝܓܗ ܕܝܠܗ ܗܡܙܘܡܐ ܡܪܝ ܦܛܪܘܣ، 1، ܩܦܠܐܘܢ 5، ܒܘܬ ܦܠܫܐ ܥܡ ܣܛܢܐ ܒܐܡܪܐ: ܩܘܡܘܢ ܕܪܩܘܒܠܗ ܟܕ ܡܘܩܘܝܐ ܒܗܝܡܢܘܬܐ. ܘܕܝܡܘܢ ܐܚܘܢܘ̈ܬܝ ܕܒܥܠܡܐ ܗܪ ܐܢܐ ܚܫܐ ܟܐ ܦܝܫܝ ܬܘܡܡܐ. ܘܡܢ ܒܬܪ ܗܕܟ ܡܪܝ ܦܛܪܘܣ ܒܐܡܪܐ ܦܝܫܐ ܝܬܘܢ ܩܪܝܐ ܠܐܝܩܘܝܬ̈ܐ. ܝܥܢܝ ܠܐ ܝܠܗ ܐܘܪܚܐ، ܠܐ ܝܠܗ ܣܢܝ ܐܝܟ ܕܝܢܐ ܡܟܪܘܙܐ ܐܘܢܓܠܝ̈ܐ ܦܪܣܒܝܬܪ̈ܝܐ. ܦܝܫܐ ܝܬܘܢ، ܒܐܡܪܐ ܡܪܝ ܦܛܪܘܣ، ܦܝܫܐ ܝܬܘܢ ܩܪܝܐ ܠܐܝܩܘܝܬ̈ܐ، ܩܡܘܕܝ ܦܝܫܝܬܘܢ ܚܩܝܪ̈ܐ ܥܡܗ؟ ܣܒܒ ܓܘܫܡܐ ܕܡܫܝܚܐ ܘܠܐ ܝܠܗ ܓܢܓܪ ܘܩܕ ܦܐܫ ܚܩܝܪܐ. ܐܝܟ ܕܓܘܢܓܪ ܡܪܢ، ܩܡ ܝܗܒܠ ܠܢ ܛܘܦܣܐ ܓܘܢܓܪ ܕܝܗ ܘܐܡܝܪܗ ܐܢܐ ܓܠܒ ܠܝ ܠܥܠܡܐ. ܗܕܟ ܐܘܦ ܐܚܬܘܢ ܒܬ ܗܘܝ ܠܘܟܘܢ ܐܝܩܘܝܬ̈ܐ ܓܘ ܥܠܡܐ، ܐܝܢܐ ܕܟܘܪܘܢ ܐܢܐ ܓܠܝܒܢ. ܝܥܢܝ ܓܘ ܟܠ ܡܢܕܝ ܕܥܒܪܬ ܓܪܓ ܗܡܢܬ ܡܪܢ ܓܠܝܒܐ ܝܠܗ، ܐܘܦ ܐܢܬ ܒܬ ܓܠܒܬ. ܐܝܟ ܕܐܡܝܪܗ ܐܘܦ ܡܪܝ ܦܘܠܘܣ، ܒܐܡܪܐ ܦܝܫܬܐ ܝܠܗ ܝܗܒܠܬܐ ܩܐܠܘܟܘܢ ܠܐ ܐܚܟܝ ܕܗܡܢܝܬܘܢ ܒܡܫܝܚܐ، ܐܠܐ ܕܩܒܠܝܬܘܢ ܓܘܢܓܪ̈ܐ ܒܘܬ ܚܛܪ ܕܫܡܗ. ܚܙܝܐ ܝܬܘܢ ܡܪܝ ܦܛܪܘܣ، ܡܪܝ ܦܘܠܘܣ ܗܡܙܘܡܐ ܝܠܗ ܒܘܬ ܓܘܢܓܪ̈ܐ ܕܩܒܠܚ ܠܗܘܢ. So ܚܝܘܬܐ ܡܫܝܚܝܬܐ ܠܐ ܝܠܗ ܐܚܟܝ ܚܕܚ ܒܡܪܝܐ، ܝܠܗ ܚܕܚ ܥܡ ܚܕܝܐ ܘܒܟܚ ܥܡ ܒܟܝܐ. ܐܝܢܐ ܡܘܕܝ؟ ܚܕܚ ܓܘ ܕܐܢܝ ܐܝܩܘܝܬ̈ܢ ܘܗܡܢܚ ܕܡܪܢ ܥܡܢ ܝܠܗ. ܠܐ ܚܕܚ ܒܥܠܡܐ ܕܚܝܬܘܢ ܒܘܣܡܐ ܕܘܢ ܒܐܟܠܐ ܘܒܫܬܝܐ. ܐܗܐ ܚܕܘܬܐ ܒܛܠܬܐ ܘܙܒܢܢܝܬܐ ܝܠܗ ܘܐܪܥܢܝܬܐ ܝܠܗ. ܐܝܢܐ ܓܘ ܐܝܩܘܝܬ̈ܘܟ ܚܕܬ ܕܡܪܢ ܥܡܘܟ ܝܠܗ، ܐܗܐ ܝܠܗ ܚܕܘܬܐ ܫܪܝܪܬܐ ܓܘ ܟܠܗ ܚܫܘܟ ܕܥܒܪܬ ܓܘܗ، ܣܒܒ ܡܪܢ ܒܬ ܡܚܕܪ ܠܚܫܘܟ ܚܕܘܝܬ̈ܐ. ܘܗܘܚ ܥܬܝܪ̈ܐ ܒܗܝܡܢܘܬܐ. ܒܐܡܪܐ ܝܠܗ ܡܪܝ ܝܥܩܘܒ ܓܘ ܐܓܪܬܐ ܕܝܗ، ܥܬܝܪ̈ܐ ܝܥܢܝ أغنياء في الإيمان ܐܡܪܚ ܠܗ. ܒܐܡܪܐ ܝܠܗ، ܩܡܘ ܠܐ ܝܕܥܝܬܘܢ ܡܪܝܐ ܐܠܗܐ ܓܘܒܝ ܠܗ ܠܡܣܟܢ̈ܐ ܕܥܠܡܐ ܕܝܢܐ ܥܬܝܪ̈ܐ ܓܘ ܗܝܡܢܘܬܐ، ܘܡܝܪܬܓܪ̈ܐ ܕܡܠܟܘܬܐ، ورثة الملكوت، ܗܘ ܕܩܘܒܠ ܠܗ ܒܝܗ ܩܐ ܕܐܢܝ ܕܒܥܐ ܠܗ. ܡܢܝ ܝܢܐ ܕܒܥܐ ܠܗ؟ ܐܢܝ ܕܝܢܐ ܡܣܟܢ̈ܐ. ܠܐ ܡܣܟܢ̈ܐ ܡܕܘܠܬܐ ܐܚܟܝ. ܐܝܬ ܐܢܫ̈ܐ ܗܘܐ ܠܗܘܢ ܡܣܟܢ̈ܐ ܡܕܘܠܬܐ ܒܘܬ ܚܛܪ ܕܡܠܟܘܬܐ ܕܐܠܗܐ، ܫܒܝܩ ܠܗܘܢ ܠܟܠ ܡܢܕܝ. ܘܐܝܬ ܡܣܟܢ̈ܐ ܝܢܐ ܒܪܘܚܐ، ܘܣܪܝܒܐ ܝܢܐ ܠܓܢܗ، ܘܓܘܓܐ ܐܝܟ ܗܡܙܡܢ ܕܡܪܢ ܕܝܠܗ ܒܚܝܐ، ܡܫܬܡܥܢܘܬܐ. ܠܐ ܝܗܘܐ ܥܩܠܕܪܐ ܘܟܠܦܝ ܠܗ ܥܕܬܐ ܘܝܡܘܪܝ ܓܘܗ ܡܢܕܝܢ̈ܐ ܒܛܝܠ̈ܐ، ܘܝܥܒܕܝ ܥܕܬ̈ܐ ܩܐ ܓܢܗ، ܘܦܬܚܝ ܫܘܬܦܘܝܬ̈ܐ ܩܐ ܓܢܗ. ܐܢܝ ܕܝܢܐ ܬܪܘܨܐ، الذين يصنعون انشقاقات، ܒܐܡܪܐ ܝܠܗ ܡܪܝ ܦܘܠܘܣ ܪܚܩ ܡܢܗ، ܒܐܡܪܐ ܝܠܗ ܩܐ ܛܝܡܬܐܘܣ ܪܚܩ ܡܢܗ، ܣܒܒ ܐܢܝ ܕܝܘܢܗ ܓܘܪܬܐ ܝܠܗ. ܘܐܢܝ ܕܝܢܐ ܕܦܠܛ ܠܗܘܢ ܡܢ ܥܕܬܐ ܫܠܝܚܝܬܐ ܘܫܠܝܦܐ ܠܗܘܢ. ܗܘܚ ܡܠܝܐ ܡܢ ܗܝܡܢܘܬܐ ܐܚܘܢܘ̈ܬܝ، ܣܒܒ ܓܪܓ ܡܠܚ ܡܢ ܗܝܡܢܘܬܐ. ܡܚܡܢܝ. ܐܝܟ ܕܝܠܗ ܗܡܙܘܡܐ ܒܣ ܡܪܝ ܣܛܦܢܘܣ ܡܫܡܫܢܐ، ܒܐܡܪܐ ܦܝܫ ܠܗ ܡܓܘܒܝܐ ܣܛܦܢܘܣ ܓܒܪܐ ܡܠܝܐ ܡܢ ܗܝܡܢܘܬܐ ܘܪܘܚܐ ܕܩܘܕܫܐ، ܐܡܝܢ. ܒܐܡܪܐ ܐܘܦ ܙܐ ܒܐܡܪܐ ܝܠܗ ܓܘ ܦܪܟܣܝܣ 6 ܒܐܡܪܐ ܝܠܗ، ܐܝܢܐ ܣܛܦܢܘܣ ܗܘ ܕܝܗܘܐ ܡܠܝܐ ܡܢ ܗܝܡܢܘܬܐ ܘܚܝܠܐ، ܥܒܕܐ ܝܗܘܐ ܥܓܒܘܝܬ̈ܐ ܘܢܝܫܢܩ̈ܐ ܓܘܪ̈ܐ. ܓܪܓ ܡܠܚ ܡܢ ܗܝܡܢܘܬܐ ܐܝܟ ܕܝܗܘܐ ܡܪܝ ܣܛܦܢܘܣ ܡܠܝܐ ܡܢ ܗܝܡܢܘܬܐ. ܘܗܝܡܢܘܬܐ ܦܠܚܢܬܐ ܒܚܘܒܐ ܕܗܘܡܙܡ ܠܗ ܒܣܗ ܡܪܝ ܦܘܠܘܣ. ܒܐܡܪܐ ܒܡܫܝܚܐ ܝܫܘܥ، ܗܘ ܕܠܐ ܝܠܗ ختان، ܝܥܢܝ ختنة، ܝܥܢܝ circumcision، ܟܐ ܝܗܒܬ ܦܝܕܐ ܒܡܢܕܝ، ܘܠܐ ܥܪܠܘܬܐ، ܐܠܐ ܗܝܡܢܘܬܐ ܦܠܚܢܬܐ ܒܚܘܒܐ. ܓܠܛܝ̈ܐ 5. ܗܝܡܢܘܬܐ ܦܠܚܢܬܐ ܒܚܘܒܐ. ܐܝܟ ܕܐܡܝܪܗ ܡܪܝ ܦܘܠܘܣ ܙܐ ܐܘܦ ܓܘ ܪ̈ܗܘܡܝܐ ܒܐܡܪܐ ܠܐ ܝܢܐ ܐܢܝ ܒܫܡܥܐ ܝܢܐ ܢܡܘܣܐ، ܐܢܝ ܝܢܐ ܡܘܟܫܛܐ ܩܡ ܐܠܗܐ، ܝܥܢܝ ܐܢܝ ܝܢܐ أبرار أمام الله. ليس السامعين الناموس هم الأبرار أمام الله، إلا الذين يعملون بالناموس، إلا العامل بالناموس هو الذي يتبرر أمام الله. ܐܢܝ ܕܝܢܐ ܦܠܚܐ ܒܢܡܘܣܐ ܪܘܚܢܝܐ، ܐܢܝ ܝܢܐ ܙܕܝܩ̈ܐ ܩܡ ܐܠܗܐ. ܣܒܒ ܡܘܕܝ ܦܝܕܐ ܝܠܗ ܢܫܡܬ ܘܠܐ ܦܠܚܬ؟ ܒܕܡܐ ܕܕܡ ܒܪܙܪܥܐ ܕܪܘܦܐ ܠܗܘܢ ܘܒܘܪܒܙܐ ܠܗܘܢ ܥܠ ܡܪܙܐ ܕܐܘܪܚܐ ܘܐܬܐ ܠܗ ܣܛܢܐ ܩܡ ܓܢܒ ܠܗ. ܣܒܒ ܐܡܝܪܗ ܡܪܢ ܐܝܬܠܗܘܢ ܢܬܝܬ̈ܐ ܫܡܥܝ ܘܠܐ ܫܡܥܝ ܘܥܝܢ̈ܐ ܚܙܝ ܘܠܐ ܚܙܝ ܘܠܒܐ ܕܦܪܡܐ ܘܠܐ ܦܪܡܐ. So ܐܗܐ ܝܠܗ ܗܝܡܢܘܬܐ ܦܠܚܢܬܐ. ܕܝܠܗ ܒܐܡܪܐ ܡܪܝ ܝܥܩܘܒ ܓܘ ܐܓܪܬܐ ܕܝܗ ܘܡܪܝ ܦܘܠܘܣ ܙܐ ܓܘ ܪ̈ܗܘܡܝܐ ܒܐܡܪܐ ܝܠܗ، ܒܐܡܪܐ ܐܢܝ ܕܝܢܐ ܥܪܩܘܠܐ ܒܚܩܪܐ ܘܒܦܘܠܚܢܐ ܛܒܐ. ܐܢܝ ܕܝܢܐ ܒܚܝܐ ܚܝܘܬܐ ܕܬܝܒܘܬܐ. ܘܐܝܓܗ ܕܝܠܗ ܒܐܡܪܐ ܡܪܝ ܝܥܩܘܒ ܗܝܡܢܘܬܐ ܕܠܐ ܦܘܠܚܢܐ ܡܝܬܐ ܝܠܗ. ܣܒܒ ܝܠܗ ܕܘܙ، ܒܐܡܪܐ ܝܠܗ ܡܪܝ ܝܥܩܘܒ، ܒܒܢ ܐܒܪܗܡ ܠܐ ܦܝܫ ܠܗ ܡܘܟܫܛܐ ܐܚܟܝ ܒܗܝܡܢܘܬܐ، ܐܠܐ ܦܘܠܚܢܐ ܕܦܠܚ ܠܗ. ܘܐܝܐ ܠܐ ܥܒܕܐ ܗܝܟ contradiction ܡܢ ܡܪܝ ܦܘܠܘܣ ܕܝܠܗ ܒܐܡܪܐ ܒܒܢ ܐܒܪܗܡ ܦܝܫ ܠܗ ܡܘܟܫܛܐ ܒܗܝܡܢܘܬܐ. ܗܐ، ܒܐܡܪܐ ܝܠܗ ܠܐ ܒܦܘܠܚܢܐ، ܝܥܢܝ ܠܐ ܒܦܘܠܚܢܐ ܕܢܡܘܣܐ، ܕܐܢܝ ܕܝܗܘܘ ܒܚܫܒܐ ܕܡܘܫܐ. ܣܒܒ ܗܡܙܘܡܐ ܝܠܗ ܡܢ ܝܗܘܕܝ̈ܐ ܡܪܝ ܦܘܠܘܣ ܓܘ ܐܓܪܬܐ ܕܪ̈ܗܘܡܝܐ. ܝܥܢܝ ܠܐ ܒܢܡܘܣܐ ܕܡܘܫܐ ܦܝܫ ܠܗ ܡܘܟܫܛܐ ܒܒܘܟܘܢ ܐܒܪܗܡ ܕܥܒܕܝܬܘܢ ܫܘܗܪܐ ܒܝܗ. ܘܡܪܢ ܡܘ ܐܡܝܪܗ؟ ܐܡܝܪܗ ܐܢ ܗܘܝܬܘܢ ܐܚܬܘܢ ܝܗܘܕܝ̈ܐ ܥܒܕܝ ܫܘܗܪܐ ܒܒܢ ܐܒܪܗܡ، ܐܡܝܪܗ ܐܢ ܗܘܝܬܘܢ ܒܢܘܢ̈ܐ ܕܐܒܪܗܡ، ܦܘܠܚܢܐ ܕܡܢܝ؟ ܐܒܪܗܡ ܒܬ ܥܒܕܝܬܘܢ، ܦܠܚܝܬܘܢ ܗܘܐ. ܦܘܠܚܢܐ ܕܐܒܪܗܡ. ܣܒܒ ܐܒܪܗܡ ܡܘܚܙܐ ܠܗ ܗܝܡܢܘܬܐ ܒܦܘܠܚܢܐ. ܐܒܪܗܡ، ܩܘ ܫܒܘܩ ܠܒܝܬܘܟ ܘܦܠܘܛ ܘܐܬܪܘܟ، ܫܒܝܩ ܠܗ ܒܒܢ ܐܒܪܗܡ ܡܕܝܢܬܐ ܘܦܠܛ ܠܗ، ܘܠܐ ܝܗܘܐ ܒܝܕܥܝܐ ܐܝܟܐ ܝܗܘܐ ܒܚܫܐ ܒܟܬܒܐ ܝܠܗ ܟܬܒܐ. ܐܝ ܕܐܟܝ ܦܠܛܬ؟ ܐܢ ܐܟܐ ܐܡܪܚ ܩܘ ܫܒܘܩ ܠܗ ܗܘ ܒܝܬܐ ܘܬܐ ܦܠܘܛ ܒܬܪܝ، ܕܐܟܝ ܦܠܛܬ ܒܝܢ ܠܐ ܗܡܢܬ ܠܕܗܘ ܐܢܫܐ؟ So ܠܐܟܐ ܡܚܙܘܝܐ ܝܠܗ، ܫܡܥ ܠܘܟ ܗܡܙܡܢ ܘܦܠܚ ܠܘܟ ܒܝܗ. ܢܘܚ ܫܡܥ ܠܗ ܗܡܙܡܢ ܘܒܢܐ ܠܗ ܠܩܒܘܬܐ. ܐܗܐ ܝܠܗ الإيمان العامل ܕܐܟܝ ܐܚܢܢ ܗܡܙܘܡܐ ܒܣܗ. ܘܩܡܘ ܝܠܗ ܡܦܠܘܚܐ ܡܪܝ ܦܘܠܘܣ ܗܡܙܡܢ ܕܚܘܒܐ، العامل بالمحبة؟ ܣܒܒ المحبة هي الله. ܐܠܗܐ ܚܘܒܐ ܝܠܗ ܕܝܐܡܪܚ ܠܗ ܝܠܗ، ܘܢܡܘܣܐ ܟܠܗ ܐܣܝܪܐ ܝܠܗ ܒܕܐܗܐ ܚܘܒܐ. ܕܡܚܒܬ ܠܡܪܝܐ ܐܠܗܘܟ ܘܡܚܒܬ ܠܐܚܘܢܘܟ ܐܝܟ ܓܢܘܟ، ܝܢ ܠܩܪܝܒܘܟ، ܝܢ ܠܚܙܡܘܟ ܐܝܟ ܓܢܘܟ. So ܠܐܟܐ ܝܠܗ ܗܝܡܢܘܬܐ ܦܠܚܢܬܐ. ܐܝܬ ܗܝܡܢܘܬܐ، ܚܕ ܦܨܠܐ ܕܗܝܡܢܘܬܐ ܐܚܪܬܐ ܐܚܘܢܘ̈ܬܝ ܚܙܝܬܘܢ، ܟܐ ܬܪܨܐ ܥܓܒܘܝܬ̈ܐ. ܒܐܡܪܐ ܝܠܗ ܡܪܢ ܓܘ ܡܪܩܘܣ 16، ܩܦܠܐܘܢ 17، ܒܐܡܪܐ ܝܠܗ: ܘܐܢܝ ܢܝܫܢܩ̈ܐ ܒܬ ܗܘܝ ܬܒܥ ܠܡܗܘܡܢ̈ܐ، ܒܬ ܦܠܛܝ ܫܐܕ̈ܐ ܘܒܬ ܥܒܕܝ ܪܒܐ ܚܝܠܐ. ܘܡܪܝ ܝܥܩܘܒ ܓܘ ܐܓܪܬܐ ܕܝܗ ܒܐܡܪܐ ܝܠܗ: ܨܠܘܬܐ ܕܗܝܡܢܘܬܐ ܟܐ ܒܣܡܐ ܠܡܪܥܐ. ܚܙܝܐ ܝܬܘܢ ܡܪܝ ܝܥܩܘܒ ܠܐ ܝܠܗ ܕܪܩܘܒܠ ܕܗܝܡܢܘܬܐ، ܐܠܐ ܡܚܙܘܝܐ ܝܠܗ ܗܝܡܢܘܬܐ ܘܚܘܒܐ ܕܐܟܝ ܦܠܚܝ ܡܘܕܠ، ܐܝܟ ܕܡܪܝ ܦܘܠܘܣ ܡܚܙܘܝܐ ܝܠܗ ܓܘ ܓܠܛܝ̈ܐ الإيمان العامل، ܡܘܚܙܝܐ ܝܠܗ ܓܘ ܪ̈ܗܘܡܝܐ، ܐܢܝ ܕܝܢܐ ܒܦܠܚܐ ܒܐܡܪܐ ܝܠܗ، ܘܛܥܘܝܐ ܝܢܐ ܠܦܘܠܚܢ̈ܐ ܛܒ̈ܐ، ܩܐ ܚܩܪܐ ܘܐܝܩܪܐ ܦܝܫܐ ܝܗܒܠܬܐ ܐܠܗ ܚܝ̈ܐ. ܘܐܢܝ ܕܠܐ ܥܒܕܝ ܠܗܘܢ ܒܐܡܪܐ، ܐܢܝ ܝܠܗ ܕܝܘܢܐ ܕܛܠܩܐ، ܐܢܝ ܕܠܐ ܦܠܚܝ ܦܘܠܚܢ̈ܐ ܛܒ̈ܐ، ܦܘܠܚܢ̈ܐ ܒܝܫ̈ܐ، ܣܒܒ ܒܐܡܪܐ ܒܬ ܦܐܫ ܕܝܢܐ ܟܠ ܒܪܢܫܐ، ܒܐܡܪܐ ܝܠܗ ܡܪܝ ܦܘܠܘܣ ܓܘ ܐܓܪܬܐ ܕܪ̈ܗܘܡܝܐ، ܐܝܟ ܦܘܠܚܢ̈ܐ. So ܠܐ ܥܒܕܝܬܘܢ ܫܘܗܪܐ ܒܓܢܘܟܘܢ. ܒܐܡܪܐ ܝܠܗ ܡܪܝ ܝܥܩܘܒ ܐܝܟ ܕܐܡܝܪܢ ܗܝܡܢܘܬܐ، ܨܠܘܬܐ ܕܗܝܡܢܘܬܐ ܦܝܫܐ ܨܘܠܝܬܐ ܒܬ ܒܣܡܐ ܠܡܪܥܐ. ܕܐܟܝ ܒܣܡ ܗܘ ܡܪܥܐ ܐܢ ܐܢܬ ܠܐ ܨܠܬ؟ ܝܠܗ ܦܘܠܚܢܐ. الصلاة هو عمل. ܨܠܘܬܐ ܝܠܗ ܚܕ ܦܘܠܚܢܐ ܕܦܠܚܐ ܐܢܬ. ܨܘܡܐ ܝܠܗ ܚܕ ܦܘܠܚܢܐ، ܩܪܝܬ ܟܬܒܐ ܝܠܗ ܚܕ ܦܘܠܚܢܐ، ܐܢܝ ܝܢܐ ܟܠܗ ܦܘܠܚܢ̈ܐ ܕܙܕܝܩܘܬܐ. ܗܝܪܬܐ ܝܠܗ ܚܕ ܦܘܠܚܢܐ، ܡܣܚܒܪܬ ܡܣܟܢ̈ܐ ܝܠܗ ܚܕ ܦܘܠܚܢܐ، ܐܢܝ ܟܠܗ ܝܢܐ ܦܘܠܚܢ̈ܐ ܕܗܝܡܢܘܬܐ. ܡܚܘܒܐ ܕܠܐܚܘܢܘܟ ܝܠܗ ܦܘܠܚܢܐ ܕܗܝܡܢܘܬܐ ܕܐܝܬ ܗܘܝܐ ܚܕܪ̈ܘܢܐ. ܣܒܒ ܡܘܕܝ ܦܝܕܐ ܝܠܗ ܐܡܪܬ ܩܐ ܐܚܘܢܘܟ ܐܢܐ ܒܥܝܢܘܟ، ܐܝܢܐ ܐܝܓܗ ܕܣܢܩ ܠܘܟ ܠܐ ܗܝܪܬ ܠܗ؟ ܐܗܐ ܗܝܡܢܘܬܐ ܘܚܘܒܐ ܒܛܝܠܐ ܝܠܗ ܝܐܡܪܚ ܠܗ، ܠܐ ܝܠܗ؟ ܘܗܘ ܓܪܓܐ ܒܘܫ ܚܝܠܢܐ ܟܬܒܐ ܩܡ ܝܗܒܠ ܠܢ، ܘܡܪܢ ܩܡ ܝܗܒܠ ܠܢ ܓܘ ܡܪܩܘܣ 9، ܩܐ ܟܠ ܒܪܢܫܐ ܕܝܠܗ ܩܛܝܥܐ ܘܥܒܝܪܐ ܓܘ ܐܚܘܠܬ̈ܐ ܚܪܒܐ. ܛܠܘܒ ܒܙܝܕܐ ܗܝܡܢܘܬܘܟ ܐܚܘܢܘ̈ܬܝ، ܗܕܟܐ ܝܠܗ ܒܐܡܪܐ ܡܪܢ. ܒܐܡܪܐ ܟܠ ܡܢܕܝ ܡܨܝܢܐ ܝܠܗ ܩܐ ܡܗܘܡܢܐ. ܟܠ ܡܢܕܝ ܡܨܝܢܐ ܝܠܗ ܩܐ ܡܗܘܡܢܐ. ܘܕܝܠܢ ܗܝܡܢܘܬܐ ܝܠܗ ܚܕ ܬܪܓܡܘܬܐ، ܝܥܢܝ ثقة، ܒܗܝܒܝ ܕܝܘܚ ܒܣܦܪܐ ܐܠܗ ܐܝ ܕܝܠܗ ܡܪܢ، ܐܢܐ ܚܕ ܬܪܓܡܝܢ، ܘܠܝܬ ܠܝ ܗܝܟ ܫܟܘܬܐ ܘܠܐ ܙܕܘܥܬܐ ܐܚܪܢܐ. ܘܠܐ ܚܠܛܬ ܚܡ، ܣܒܒ ܡܪܢ ܥܡܝ ܝܠܗ. ܘܝܘܢ ܒܚܝܐ ܓܘ ܫܪܪܐ ܘܫܘܪܪܐ ܥܠ ܡܢܕܝܢ̈ܐ ܕܠܐ ܡܬܚܙܝܢ̈ܐ، ܘܐܢܐ ܗܡܘܢܐ ܝܘܢ ܘܦܪܡܘܝܐ ܝܘܢ ܘܥܪܩܘܠܐ ܝܘܢ ܘܟܠܝܐ ܝܘܢ ܠܗܡܙܡܢ ܕܡܪܢ، ܗܡܙܡܢ ܕܝܠܗ ܡܗܘܕܪܐ ܩܐ ܠܢ ܡܠܟܘܬܐ، ܘܥܠܡܐ ܐܙܢܐ ܝܠܗ ܘܠܐ ܐܟܠܢ ܚܡܐ. ܐܗܐ ܝܠܗ ܗܝܡܢܘܬܐ، ܝܠܗ ܚܕ ܬܪܓܡܘܬܐ ܡܢܕܝ ܕܝܘܚ ܒܗܝܒܝ ܐܠܗ ܘܫܘܪܪܐ ܥܠ ܡܢܕܝܢ̈ܐ ܕܠܐ ܡܬܚܙܝܢ̈ܐ. الثقة، الإيمان هو الثقة بما يرجى والإيقان بأمور لا ترى. ܡܢ ܗܕܟܐ ܐܝܓܗ ܕܐܬܬ ܟܣ ܡܪܢ ܕܒܣܡ ܠܘܟ، ܡܪܢ ܒܬ ܒܩܪ ܠܘܟ، ܗܡܘܢܐ ܝܘܬ ܡܨܢ ܒܣܡܢ ܠܘܟ؟ ܐܝܟ ܕܒܘܩܪܐ ܩܐ ܪܒܐ ܡܪ̈ܥܢܐ. ܐܬܝܬܐ ܕܐܢܝ ܐܢܫ̈ܐ ܟܣ ܡܪܢ ܝܠܗ ܦܘܠܚܢܐ ܕܗܝܡܢܘܬܐ. ܣܒܒ ܐܢ ܠܐ ܗܡܢ ܗܘܐ ܩܡܘ ܒܬ ܐܬܝ ܗܘܐ ܟܣ ܡܪܢ؟ ܐܝܬ ܝܗܘܐ ܡܓܪܘܝܐ ܕܡܐ. ܐܢ ܠܐ ܗܡܢ ܗܘܐ ܩܡܘ ܒܬ ܐܬܝܐ ܗܘܐ؟ So ܐܬܝܬܘ ܟܣ ܡܪܢ ܝܠܗ ܦܘܠܚܢܐ. ܐܢ ܐܢܐ ܐܡܪܢ ܗܡܘܢܐ ܝܘܢ ܡܪܢ ܘܐܢܐ ܒܬ ܐܬܢ ܓܘ ܒܝܬܐ، ܐܝܢܐ ܡܪܢ ܐܡܪܐ ܬܐ ܕܘܪ ܟܣܠܝ، ܐܢܐ ܒܬ ܒܣܡܢ ܠܘܟ، ܐܢܐ ܦܚܠܢ ܚܛܝܬ̈ܘܟ، ܐܢܐ ܒܬ ܝܗܒܢ ܚܘܣܝܐ، ܐܢܐ ܒܬ ܥܒܕܢ ܪ̈ܚܡܐ ܠܘܟ، ܬܐ ܕܘܪ ܐܢܬ. ܡܕܪܙ ܐܘܪ̈ܚܬܘܟ ܘܕܘܪ ܠܐܘܪ̈ܚܬܝ، ܚܝܚ ܐܘܪ̈ܚܬܝ ܠܐܟܐ ܡܙܒܘܛܐ ܕܦܘܠܚܢܐ ܕܗܝܡܢܘܬܐ، ܗܘܡܢܐ ܝܘܬ ܐܢܬ ܒܗܡܙܡܢ ܕܡܪܢ ܘܕܘܪ ܠܘܟ ܟܣ ܡܪܢ. ܘܡܪܢ ܝܗܒܠ ܠܗ ܛܘܒܐ. ܒܬܟܪܐ ܝܬܘܢ ܩܐ ܕܗܘ ܪܒ ܐܡܐ ܕܝܗܘܐ ܪܓܐ ܕܝܗ ܡܪܝܥܐ. ܐܢ ܠܐ ܐܬܝ ܗܘ ܪܒ ܐܡܐ ܘܨܠܝ ܗܘܐ ܘܛܠܒ ܗܘܐ ܡܢ ܡܪܢ ܕܒܣܡ ܗܘܐ ܐܠܗ ܠܪܓܐ ܕܝܗ، ܕܐܟܝ ܒܬ ܒܣܡ ܗܘܐ ܗܘ ܪܓܐ؟ ܐܠܐ ܚܙܐ ܠܘܟ ܒܡܟܝܟܘܬܐ ܕܚܕ ܐܢܫܐ ܘܗܝܡܢܘܬܐ ܦܠܚܢܬܐ ܕܚܕ ܐܢܫܐ، ܚܕ ܐܢܫܐ ܒܣܡ ܠܗ. ܘܡܪܢ ܩܡ ܚܩܪܗ، ܐܡܝܪܗ ܠܐ ܡܘܫܟܚ ܠܗ ܓܘ ܟܠܗ ܝܣܪܝܠ ܐܝܟ ܕܐܗܐ ܗܝܡܢܘܬܐ. ܐܝܢܐ ܐܚܘܢܘ̈ܬܝ، ܬܟܪܝܬܘܢ ܚܕ ܡܢܕܝ. ܩܐ ܕܐܢܝ ܕܐܡܪܝ ܦܘܪܩܢܐ ܝܠܗ ܐܚܟܝ ܒܗܝܡܢܘܬܐ. ܗܕܟܐ ܝܠܗ ܒܐܡܪܐ ܩܐܠܘܟܘܢ ܡܪܝ ܦܘܠܘܣ ܓܘ ܐܓܪܬܐ ܕܩܘܪ̈ܢܬܝܐ 1، ܩܦܠܐܘܢ 13. ܒܐܡܪܐ ܝܠܗ: ܐܢ ܗܘܝ ܩܐܠܝ ܟܠܗ ܗܝܡܢܘܬܐ ܕܫܢܢ ܛܘܪ̈ܢܐ، ܐܝܢܐ ܚܘܒܐ ܠܝܬ ܓܘܝ، ܗܘܐ ܠܗ ܚܡܝܙ ܡܙܡܙܡ، ܝܥܢܝ ܒܨܘܪܬܐ ܝܠܗ ܘܒܛܠܬܐ ܝܠܗ ܗܝܡܢܘܬܝ. ܝܥܢܝ ܗܝܡܢܘܬܘܟ ܡܛܝܐ ܗܠ ܫܢ̈ܐ ܕܛܘܪ̈ܢܐ، ܐܝܢܐ ܐܢ ܚܘܒܐ ܠܝܬ ܓܘܘܟ، ܝܘܬ ܒܛܝܠܐ. ܐܢ ܡܫܝܚܐ ܠܐ ܝܠܗ ܓܘ ܚܝܘܬܘܟ، ܕܡܓܕ ܒܚܝܐ ܝܘܬ، ܣܒܒ ܡܘܕܝ ܦܝܕܐ ܝܠܗ ܐܢ ܐܡܪܬ ܡܪܝ ܡܪܝ، ܐܝܢܐ ܠܐ ܝܘܬ ܥܒܕܐ ܪܙܝܘܬܐ ܕܒܒܐ ܕܒܫܡܝܐ. ܐܡܪܗ ܡܪܢ ܬܠܬܐ ܓܘܪ̈ܐ، ܗܝܡܢܘܬܐ ܘܚܘܒܐ ܘܗܝܒܝ. ܗܘ ܓܘܪܐ ܓܘܝܗܝ، ܐܡܝܪܗ ܚܘܒܐ ܝܠܗ. ܚܘܒܐ، ܣܒܒ ܐܠܗܐ ܚܘܒܐ ܝܠܗ. ܛܠܘܒܘܢ ܙܝܕܐ ܚܘܒܘܟܘܢ ܘܗܝܡܢܘܬܘܟܘܢ ܗܝܒܝܘܟܘܢ ܐܚܘܢܘ̈ܬܝ. ܡܪܢ ܒܪܟ ܠܘܟܘܢ، ܢܛܪ ܠܘܟܘܢ. ܨܠܘܢ ܒܘܬ ܚܛܪܝ ܐܢܐ ܪܓܐ ܒܛܝܠܐ ܘܐܙܢܐ، ܕܝܪܝܐ ܐܘܓܝܢ، ܡܢ ܡܕܝܢܬܐ ܕܐܪܝܙܘܢܐ. ܫܡܥܡܘܢ ܐܚܘܢܘ̈ܬܝ، ܡܟܪܙܘܢ، ܦܪܘܣܘܢ ܐܢܐ video ܩܐ ܟܠ ܒܢܘܢ̈ܢ ܘܒܢܬܢ ܕܕܥܪܝ ܘܝܠܦܝ ܗܝܡܢܘܬܐ ܣܪܣܬ. ܨܠܘܢ ܒܘܬ ܚܛܪܝ ܐܢܐ ܪܓܐ ܒܛܝܠܐ ܘܐܙܢܐ. ܡܪܢ ܒܪܟ ܠܘܟܘܢ، ܐܡܝܢ.